ܫܠܡܐ ܥܠܘܟܘܢ ܓܫܩܢ̈ܐ ܡܘܚܒ̈ܐ، ܐܢܐ ܝܘܢ ܓܝܬܢܐ ܠܙܪ، ܒܐܬܝܐ ܝܘܚ ܓܘ ܒܝܬ ܦܬܘܟܘܢ. ܐܕܝܘܡ ܝܠܗ June 20 ܒܝܪܚܐ، ܝܘܡܐ ܕܬܠܬܒܫܒܐ. ܐܝܬܠܢ ܚܕ ܚܘܪܙܐ ܪܒܐ ܡܠܝܐ ܩܬܘܟܘܢ ܐܕܠܝܠܐ. ܐܝܬܠܝ ܗܒܝ ܩܕ ܐܚܬܘܢ ܟܠܢ ܡܘܕܝ ܕܘ ܫܩܠܚ ܚܕ ܝܘܬܪܢܐ ܡܢ ܕܐܗܐ ܚܘܪܙܐ ܕܐܕܠܝܠܐ. ܐܢܐ ܐܢܝ ܟܡܐ ܫܒ̈ܬܐ، ܒܚܫܒܢ ܚܕ ܫܒܬܐ ܬܪܝ ܫܒ̈ܬܐ ܠܐ ܡܨܬ ܐܬܝܢ ܗܘܝܢ ܠܐܟܐ، ܡܘܚܪܝܬܘܢ ܡܢ ܟܠܘܟܘܢ، ܒܕܪܝܢ ܫܠܡܐ ܠܚܕ ܚܕ ܕܟܠܘܟܘܢ. ܐܕܝܘܡ ܒܬ ܗܘܝ ܠܢ ܐܪܚܐ ܡܢ ܐܘܣܬܪܠܝܐ ܒܐܘܪܚܐ ܕSkype، ܒܬ ܥܒܕܚ interview، ܝܠܗ ܡܝܩܪܐ David David، ܘܗܪ ܗܕܟܐ ܡܝܩܪܐ ܗܘܪܡܙ ܫܗܝܢ، ܩܕ ܝܢܐ ܬܝܒܪܢܐ ܕAUA ܕܐܘܣܬܪܠܝܐ. ܓܘ ܣܗܡܐ ܩܕܡܝܐ ܕܐܗܐ ܚܘܪܙܐ ܒܬ ܫܕܐ ܝܘܚ ܩܕ ܥܒܕܝ Skype ܡܢ ܡܝܩܪܐ ܓܘܪܓ ܡܪܓܪܘܦ، ܗܪ ܗܕܟܐ ܡܢ ܡܝܩܪܐ ܢܘܪܝܟ ܒܒܐ. ܘܐܕܝܐ ܠܣܗܡܐ ܬܪܝ ܒܬ ܗܘܝ ܠܢ ܡܚܒܪܝܬܐ، ܐܝܬܠܢ interview ܡܢܕܪܫ، ܒܬ ܗܘܝ ܠܢ ܐܪܚܐ ܐܚܪܢܐ، ܒܬ ܡܕܥܚ ܠܗ ܩܬܘܟܘܢ ܡܢܕܪܫ، ܐܝܢܐ ܐܕܝܐ ܣܦܝܢܐ ܒܡܝܩܪܐ ܓܘܪܓ ܘܗܪ ܗܕܟܐ ܢܘܪܝܟ ܐܙܠܝ ܥܠ ܕܐܗܐ interview. ܓܫܩܚ ܟܠܢ ܡܘܕܝ ܝܠܗ ܥܠ ܕܐܗܐ ܚܘܪܙܐ. ܦܘܫܘܢ ܥܡܢ please. ܐܬܘܪ̈ܝܐ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܐܢ ܬܠܬܒܫܒܐ ܝܠܗ ܝܘܡܐ ܕܐܬܘܪ̈ܝܐ ܕܐܕܝܘܡ ܝܠܗ. ܐܚܢܢ ܚܘܪܙܐ ܒܬ ܫܪܚ ܠܗ ܒܗܡܙܡܬܐ ܒܐܘܪܚܐ ܕSkype ܡܢ ܡܝܩܪܐ ܗܘܪܡܙ ܫܗܝܢ، ܗܪ ܗܕܟܐ ܡܝܩܪܐ David David ܡܢ ܐܘܣܬܪܠܝܐ. ܗܡܙܡܝܬܘܟܘܢ ܗܘܝ ܨܦܝܝ، ܐܕܝܐ ܩܬܘܟܘܢ، ܐܚܬܘܢ ܨܦܝܝ ܫܡܥܝܬܘܢ ܠܗܘܢ، ܕܝܢܬܐ ܡܢ ܕܘܟܘܢ. ܐܚܢܢ ܐܪܚܐ ܡܝܬܝܐ ܝܘܚ ܓܘ ܕܐܗܐ ܚܘܪܙܐ، ܕܝܢܬܐ ܕܡܘܕܝ ܝܠܗ ܦܠܛܐ ܕܝܗ، ܐܚܢܢ ܩܬܗ ܝܠܗ responsible ܩܐ ܗܡܙܡܬܐ. ܐܝܢܐ ܗܪ ܒܕܗܝ ܥܕܢܐ ܙܐ، ܡܢܬܐ ܩܐ ܕܝܢܬܢܘܬܐ ܝܬܘܢ، ܡܚܘܒܝܬܘܢ ܡܪܚܢ ܕܐܟܝ ܫܘܠܐ ܥܒܕܘܢ. ܡܝܩܪܐ ܢܘܪܝܟ، ܟܝܦ ܨܦܝܝ ܝܠܗ؟ ܐܢܐ ܒܣܝܡܐ. ܐܗܐ ܫܒܬܐ ܐܬܝܐ ܕܚܫ. ܕܐܗܐ ܒܐܬܝܐ ܝܠܗ، ܓܝܬܢܐ ܒܐܬܝܐ ܝܠܗ، ܡܘܣܢ ܡܘ ܝܠܗ؟ ܐܚܪܢܐ ܚܝܠܐ ܒܥܒܕܐ ܕܐܬܚ. ܗܩܘ ܡܦܨܠܢ. ܡܢ ܗܩܘ ܡܢ ܡܚ. ܐܚܢܢ ܪܒܐ ܒܚܕܝܐ ܝܘܚ ܩܕ ܒܐܬܝܐ ܝܘܚ ܠܐܟܐ، ܦܫܘܪܐ ܚܝܪܢܐ ܝܘܚ. ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ، ܐܝܬ ܠܝ ܗܒܝ ܚܘܪܙܐ ܕܐܕܝܘܡ ܗܘܐ ܡܪܫܢܐ، ܡܒܣܡܢܐ ܘܡܕܥܝܢܐ ܩܬܘܟܘܢ. ܗܪ ܒܕܗܝ ܥܕܢܐ ܫܠܡܐ ܒܕܪܝܢ ܥܠ ܗܘܪܡܙ ܫܗܝܢ، ܩܐ ܚܘܪܝ ܪܒܐ ܫܪܝܪܐ، ܘDavid David، ܐܘܢ ܙܐ ܚܘܪܝ ܫܪܝܪܐ. ܐܝܬ ܠܝ ܗܒܝ ܟܝܦܘܟܘܢ ܨܦܝܝ ܝܠܗ، ܚܒܪ̈ܢܐ ܚܕ̈ܬܐ ܡܢܘܟܘܢ ܫܡܥܚ. ܡܝܩܪܐ David، ܚܠܝ ܒܫܡܥܐ ܝܬܘܢ ܡܝܩܪܐ ܗܘܪܡܙ، ܒܣܡܐ ܠܘܟܘܢ، ܒܫܝܢܐ ܐܬܝܬܘܢ. ܩܠܐ ܒܫܡܥܐ ܝܬܘܢ؟ ܡܝܩܪܐ ܗܘܪܡܙ؟ ܡܝܩܪܐ ܗܘܪܡܙ، ܒܣܡܐ ܠܘܟܘܢ، ܩܠܐ ܕܡܝܟܪܘܦܘܢ ܦܬܘܚܐ ܡܢܘܟܘܢ. ܐܬܘܪ̈ܝܐ ܡܘܚܒ̈ܐ، ܚܕܐ ܕܩܝܩܐ. ܚܘܒ، ܩܠܐ ܒܫܡܥܐ ܝܬܘܢ؟ ܫܠܡܐ ܥܠܘܟܘܢ. ܡܝܩܪܐ ܓܘܪܓ، ܫܠܡܐ ܥܠܘܟܘܢ. ܩܠܐ ܠܐ ܝܠܗ ܪܒܐ ܨܦܝܐ ܦܠܛܐ، ܟܣܠܢ ܒܩܛܥܐ ܝܠܗ. ܟܣܠܢ ܨܦܝܝ ܝܠܗ. ܟܣܠܘܟܘܢ ܨܦܝܝ ܝܠܗ ܦܠܛܐ، ܪܒܐ ܨܦܝܝ. ܩܠܘܟܘܢ ܫܦܝܪܐ ܩܐ ܒܘܬ ܐܢܐ ܠܐܟܐ ܨܦܝܝ ܦܠܛܐ ܝܠܗ، ܬܦܘܬܐ ܝܠܗ. ܐܕܝܐ ܫܪܝܐ ܦܠܛܐ ܚܕܟܡܐ ܩܛܝܥܐ ܗܘܐ ܩܠܐ، ܠܐ ܝܘܚ ܒܫܡܥܐ. ܚܘܒ، ܕܐܟܝ ܝܬܘܢ، ܟܝܦܘܟܘܢ ܕܐܟܝ ܝܠܗ؟ ܒܣܝܡܐ ܪܒܐ، ܒܕܪܝܢ ܫܠܡܐ، ܐܢܐ ܓܢܝ ܦܪܨܘܦܐܝܬ، ܥܠܘܟܘܢ، ܡܝܩܪܐ ܓܘܪܓ، ܥܠ ܡܝܩܪܐ ܢܘܪܝܟ ܕܝܠܗ ܥܡܘܟ ܐܕܝܐ، ܘܡܝܩܪܬܐ ܓܝܬܢܐ، ܗܘܝܬܘܢ ܪܒܐ ܒܣܝܡ̈ܐ ܕܡܓܕ ܩܐ ܕܐܗܐ ܚܘܪܙܐ ܕܦܝܫܐ ܝܬܘܢ ܗܡܫܐ، ܝܥܢܝ ܡܝܬܝܬܘܢ ܩܬܢ ܬܡܐ ܩܕ ܒܢܝ̈ ܐܘܡܬܢ ܫܡܥܝ ܠܥܒܕܘܝܬ̈ܐ ܕܝܢ ܘܝܕܥܝ ܚܒܪ̈ܢܐ ܕܦܘܠܚܢܐ ܕܐܬܘܪ̈ܝܐ ܕܐܘܣܬܪܠܝܐ، ܡܘܕܝ ܝܢܐ، ܡܘ ܠܐ ܝܢܐ. ܫܠܡܝ ܘܐܝܩܪܝ ܘܚܘܒܝ ܩܐ ܟܠܗ ܫܡܥܢܘܟܘܢ ܡܘܚܒ̈ܐ، ܘܒܕܗܝ ܥܕܢܬܐ ܙܐ ܐܡܪܢ، ܟܐܒܘ ܩܬܘܟܘܢ ܩܐ ܕܐܗܐ ܚܘܪܙܐ ܫܦܝܪܐ ܕܗܡܫܐ ܡܩܪܘܒܬܘܢ، ܕܓܪܘܒܬܘܢ ܝܗܒܝܬܘܢ ܫܩܠܝܬܘܢ ܡܢ ܪܒܐ ܓܒܢ̈ܐ، ܕܠܐ ܬܦܘܬ، ܩܕ ܐܗܐ ܐܘܡܬܐ ܒܪܢܐ ܠܐܗܘܠܬ̈ܐ ܘܐܝܟܢܝܘܝܬ̈ܐ ܕܡܠܬܢ ܝܢ ܐܘܡܬܢ ܕܝܠܗ ܒܥܒܪܐ ܓܘܗ. ܗܘܝܬܘܢ ܪܒܐ ܒܣܝܡ̈ܐ. ܡܝܩܪܐ ܗܘܪܡܙ، ܐܚܢܢ ܚܘܪܙܐ ܕܝܢ ܩܐ ܕܐܗܐ ܫܘܠܐ ܦܝܫܠܗ ܒܪܝܐ. 7 ܒܛܒܚ ܩܕ ܒܬ ܐܬܝܢܝ، ܒܬ ܬܠܬ ܫܢ̈ܐ. ܓܘ ܕܐܢܝ ܬܠܬ ܫܢ̈ܐ ܐܚܢܢ ܓܘܪܒ ܠܢ ܩܕ ܓܘ ܕܐܢܝ ܐܗܘܠܬ̈ܐ ܩܕ ܩܘܡ ܠܢ ܩܐ ܐܘܡܬܐ ܕܝܢ، ܐܡܨܚ ܚܝܪܢܐ ܗܘܚ ܩܐ ܫܘܬܐܣ̈ܐ ܐܘܡܬܢܝ̈ܐ، ܩܐ ܫܘܬܐܣ̈ܐ ܦܘܠܝܛܝܩܝ̈ܐ، ܩܕ ܡܨܝ ܚܒܪ̈ܢܐ ܡܡܛܝ ܠܗܘܢ. ܐܚܢܢ ܓܢܢ ܚܙܚ ܥܒܘܕ̈ܬܐ ܩܕ ܠܐܟܐ ܒܥܝܢ ܡܚܕܝܚ ܩܐ ܐܢܫ̈ܐ، ܚܝܠܬܐ ܝܠܗ ܩܕ ܗܠ ܐܕܝܐ ܫܘܠܢ ܨܦܝܝ ܥܒܝܕܐ ܝܘܚ. ܚܝܐ ܩܒܠ ܒܫܝܢܐ ܩܐ ܡܝܩܪܐ David David، ܐܬܝ ܟܝܦܘܟܘܢ ܨܦܝܝ ܝܠܗ؟ ܡܝܩܪܐ ܓܘܪܓ، ܗܘܝܬܘܢ ܒܣܝܡ̈ܐ ܪܒܐ، ܫܠܡܐ ܐܬܘܪܝܐ ܡܠܝܐ ܡܘܚܒܐ ܘܐܝܩܪܐ ܩܒܠܘܢ، ܐܚܬܘܢ ܡܝܩܪܘܬܘܟܘܢ، ܗܪ ܗܕܟܐ ܚܒܪܢ ܥܙܝܙܐ ܡܝܩܪܐ ܢܘܪܝ، ܘܚܬܢ ܒܐܘܡܬܐ، ܗܪ ܒܝܬܐ ܓܝܬܢܐ، ܕܐܝܢ ܩܕܡ ܥܕܢܐ ܩܕ ܡܘܕܟܪ ܗܘܐ ܠܗ ܫܡܝܢܝ. ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܕܐܗܐ ܬܦܩܬܐ. ܐܝܬ ܠܝ ܗܝܒܝ ܐܕܝܘܡ ܩܕ ܐܗܐ ܬܦܩܬܐ ܝܠܗ ܒܬ ܗܘܝܐ ܪܒܐ ܡܢܬܝܢܬܐ ܘܡܡܛܝܬܐ ܕܚܒܪ̈ܢܐ، ܦܘܠܚܢܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܥܡ ܒܪܥܝܘܬܐ ܐܘܡܬܢܝܬܐ ܕܐܬܘܪ̈ܝܐ ܕܐܘܣܬܪܠܝܐ، ܩܐ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ ܐܬܘܪܝܬܐ ܒܐܘܪܚܐ ܕܐܗܐ ܚܘܪܙܘܟܘܢ ܚܩܝܪܐ. ܐܚܟܝ ܒܥܝܢ ܐܡܪܢ ܕܝܢ ܡܢܬܐ ܪܒܐ ܓܘܪܬܐ ܡܢܘܟܘܢ ܠܐܘܪܚܐ ܕܡܪܚܛܬܐ ܕܚܘܪܙܘܟܘܢ، ܕܝܘܬ ܚܕ ܐܢܫܐ ܪܒܐ ܡܝܘܩܪܐ ܘܐܝܬ ܠܘܟ ܚܕ ܒܠܕܘܬܐ ܕ40 ܫܢ̈ܐ ܕܗܘܝܬ ܦܠܛܐ ܓܘ ܚܘܪܙܐ ܦܪ̈ܝܫܐ ܦܪ̈ܝܫܐ، TV، ܕܝܘܬ ܗܘܝܐ ܚܕ ܐܘܡܢܐ ܝܕܝܥܐ ܘܡܘܩܪܒܐ ܚܘܪܙܐ ܪܒܐ ܦܪ̈ܝܫܐ ܦܪ̈ܝܫܐ ܒܥܕܢܐ ܕܝܘܬ ܗܘܝܐ ܚܕ ܙܡܪܐ ܡܫܡܗܐ ܝܕܝܥܐ ܓܘܪܓ ܡܪܓܠܘܦ، ܕܐܝܬ ܗܘܐ ܠܢ ܪܒܐ ܣܦܪܬܐ ܕܗܡܫܐ ܝܘܚ ܒܫܡܥܐ. ܘܐܕܝܘܡ ܒܚܙܝܐ ܝܘܚ ܡܪܚܘܛܐ ܝܘܬ ܚܘܪܙܐ ܐܘܡܬܢܝܐ ܘܐܘܪܚܐ ܕܡܪܚܛܬܐ ܕܝܗܒܠܐ ܝܘܬ ܦܪܣܬ ܕܐܢܫܐ ܗܡܙܡܬܗ ܡܩܪܒܬܗ ܒܚܕܐ ܐܘܪܚܐ ܪܒܐ ܪܙܢܝܬܐ ܘܫܦܝܪܬܐ. ܛܥܢܢ ܡܢܬܐ ܝܘܚ، ܗܘܝܬܘܢ ܒܣܝܡ̈ܐ ܪܒܐ، ܚܘܒܢ ܐܝܩܪܢ ܪܒܐ ܓܘܪܐ ܝܠܗ ܩܐ ܕܝܘܟܘܢ. ܚܘܒ، ܐܚܢܢ ܣܒܒ ܚܘܪܙܐ ܕܝܢ ܬܘܚܡܐ ܝܠܗ، ܥܕܢܐ ܪܒܐ ܠܐ ܝܠܗ، ܐܙܚ ܠܡܛܠܒܐ ܩܕ ܒܥܝܢ ܡܢܘܟܘܢ ܒܩܪܚ ܠܘܟܘܢ. ܥܒܘܕܬܐ ܐܚܪܝܬܐ ܕܝܘܟܘܢ ܓܘ ܐܘܣܬܪܠܝܐ ܡܘ ܝܠܗ ܗܘܝܬܐ؟ ܡܘ ܥܒܝܕܝܬܘܢ ܩܕ ܡܨܚ ܕܝܘ ܗܡܙܡܚ؟ ܥܒܘܕܝܬ̈ܐ ܩܕ ܐܚܬܘܢ ܥܒܝܕܝܬܘܢ، ܩܕ ܐܢܐ ܡܚܙܚ ܠܗܘܢ، ܬܢܚ ܠܗܘܢ ܩܐ ܐܘܡܬܐ ܕܝܢܝ. ܒܝܘܢܐ ܦܪܣܬ ܩܐ ܐܚܘܢܝ ܒܐܘܡܬܐ ܡܝܩܪܐ ܗܘܪܡܙ ܝܗܘܐ ܒܘܬ ܩܒܠܬܐ ܕܐܬܐ ܕܐܘܡܬܐ ܐܬܘܪܝܬܐ ܓܘ Fayetteville City Council. ܦܩ ܡܝܩܪܐ ܗܘܪܡܙ. ܡܝܩܪܐ ܓܘܪܓ، ܡܓܕ ܐܚܢܢ ܥܒܘܕܝܬ̈ܐ ܕܝܢ ܗܘܝܐ ܝܢܐ ܪܒܐ ܠܐܟܐ، ܠܐ ܝܠܗ ܐܚܟܝ ܚܘܪܙܐ ܦܪܝܫܐ ܕܝܘܚ ܡܩܪܘܒܐ ܐܝܟ ܝܘܡܐ ܕܐܬܘܪ ܝܢ 7 ܒܛܒܚ ܝܢ 1 ܒܢܝܣܢ، ܐܝܢܐ ܐܚܢܢ ܗܡܫܐ ܐܝܬܠܢ ܬܦܩܝܬ̈ܐ ܕܟܠ، ܝܥܢܝ ܚܕܟܡܐ ܦܝܫܐ ܟܠ ܫܒܬܐ ܐܝܬܠܢ ܬܦܩܬܐ ܡܢ ܚܕ ܓܒܐ، ܐܝܬܢ ܓܗ̈ܐ ܒܘܫ ܙܘܕܐ ܡܢ ܚܕ ܬܦܩܬܐ ܝܗܒܝ ܠܢ ܓܘ ܚܕ ܫܒܘܥܐ. ܕܡܓܕ ܦܘܠܚܢ̈ܢ ܝܢܐ ܗܘܝܐ ܪܒܐ، ܘܚܕ ܡܢܗ ܕܝܗܒܠ ܠܗ ܛܥܘܢܝܬ̈ܐ ܓܘ ܕܐܗܐ ܥܕܢܐ ܝܗܘܐ ܐܗܐ ܩܨܬ ܕܒܚܙܝܐ ܝܘܚ ܗܘܐ ܝܠܗ ܪܒܐ ܐܢܢܩܝܬܐ ܫܡܐ ܕܐܗܐ ܐܘܡܬܐ ܦܠܛ، ܘܚܙܐ ܠܢ ܩܕ ܐܗܐ ܩܨܬ ܕܐܘܡܬܐ، ܒܥܝܬܐ ܕܐܘܡܬܐ ܐܬܘܪܝܬܐ ܓܪܓ ܦܝܫܐ ܝܗܒܠܬܐ recognition ܝܢ ܦܝܫܐ ܡܘܕܝܬܐ ܒܝܗ ܓܘ ܕܐܗܐ ܐܬܪܐ ܕܝܘܚ ܐܚܢܢ ܒܚܝܐ ܓܘܗ. Vartan, would you please show the pictures? Pardon. ܗܐ. ܩܐ ܒܘܬ ܗܕܐ ܕܘܙܘܬܐ ܐܚܢܢ ܐܝܬ ܗܘܐ ܠܢ ܝܗܒܠܬܐ ܫܩܠܬܐ ܡܢ ܐܗܐ locality ܕܝܢ ܠܐܟܐ Fairfield Council ܘܛܠܒ ܠܢ ܡܢܗ ܩܕ ܐܗܐ ܡܢܕܝ، ܒܝܕܓܐ ܕܝܢ، ܗܝ ܥܕܢܐ ܕܝܢܐ ܒܪܫܡܐ ܒܝܕܓܐ، ܩܕ ܒܝܕܓܐ ܕܝܢ ܙܐ ܗܘܝܐ ܐܬܐ ܕܝܢ ܗܘܝܐ ܕܦܢܐ ܕܐܬܐ ܐܡܘܬ̈ܐ ܐܚܪ̈ܢܐ. ܐܢܝ ܡܬܐ ܠܗܘܢ ܓܘ ܕܐܗܐ ܓܡܥܝܬܐ ܪܘܫܡܝܬܐ ܘܦܝܫ ܠܗ ܩܘܒܠܬܐ ܐܬܐ ܕܝܢ، ܩܕ ܝܠܗ ܐܬܐ ܕܐܘܡܬܐ ܐܬܘܪܝܬܐ ܘܒܪܡܙܐ ܝܠܗ ܠܐܪܥܐ ܕܐܬܘܪ، ܘܒܕܗܝ ܥܕܢܬܐ ܙܐ ܒܟܬܒܐ ܝܢܐ ܩܐ ܚܘܟܡܐ ܦܕܪܠܝܐ، ܩܐ ܡܕܒܪܢܘܬܐ ܓܘ ܕܐܗܐ ܐܬܪܐ، ܩܐ ܘܙܝܪ ܕܝܠܗ ܐܣܝܪܐ ܒܕܐܗܐ ܫܘܠܐ، ܕܒܛܠܒܐ ܝܢܐ ܩܕ ܐܗܐ ܡܢܕܝ ܗܘ ܦܐܫ ܪܘܫܡܝܐ، ܩܘܒܠܐ ܪܘܫܡܐܝܬ ܓܘ ܟܠ ܐܘܣܬܪܠܝܐ. ܐܗܐ ܝܗܘܐ ܕܘܙܘܬܐ ܚܕ ܚܕܘܬܐ ܪܒܐ ܓܘܪܬܐ ܩܕ ܚܕ ܓܗܐ ܐܚܪܬܐ ܡܢܕܪܫ ܫܡܐ ܕܐܘܡܬܐ ܐܬܘܪܝܬܐ ܒܪܝܡܐ ܝܠܗ، ܐܬܐ ܕܝܢ ܦܝܫܐ ܝܠܗ ܩܘܒܠܬܐ ܪܘܫܡܐܝܬ ܓܘ ܚܕ ܦܢܝܬܐ ܪܒܐ ܓܘܪܬܐ، ܚܕ ܕܚܝܝ ܓܘܗ ܒܠܟܐ ܙܘܕܐ ܡܢ 200,000 ܒܪܢܫܘܬܐ ܗܪ ܐܚܟܝ ܓܘ ܕܐܝܐ Fairfield ܕܝܢܐ ܒܚܝܐ. ܐܗܐ ܝܗܘܐ ܗܘ ܡܢܕܝ ܕܡܓܕ ܒܘܫ ܡܚܕܝܢܐ ܕܦܝܫ ܠܗ ܥܒܝܕܐ ܓܘ ܕܐܢܐ ܥܕܢܬ̈ܐ. ܡܝܩܪܐ ܕܝܘܝܕ، ܡܝܩܪܐ ܗܘܪܡܙ، ܥܠܬܐ ܕܬܫܥܝܬܢܐܝܬ، ܐܚܬܘܟܘܢ ܐܗܐ ܝܘܡܐ ܕܐܬܘܪ ܩܕ ܗܘܐ ܚܫܝܚܐ، ܕܡܓܕ ܚܕ ܫܘܠܐ ܓܢܒܪܐ ܝܠܗ ܩܕ ܥܒܝܕܘܬܘܢ. ܐܗܐ ܫܘܠܐ ܒܢܝܬܗ ܐܝܡܢ ܫܘܪܝܐ ܠܘܟܘܢ، ܥܠ ܡܘܕܝ ܬܫܥܝܬܐ، ܥܠ ܡܘܕܝ ܚܘܪܙܐ ܐܗܐ ܝܘܡܐ ܦܪܝܫ ܠܘܟܘܢ؟ ܒܕܘܙܘܬܐ ܐܗܐ ܝܗܘܐ ܓܘ ܡܘܬܒܐ ܕܫܢܬܐ 2010، ܬܚܡܢܬܐ ܐܬܐ ܠܗ ܡܢ ܐܘܣܬܪܠܝܐ، ܒܕܘܙܘܬܐ ܩܕ ܪܒܐ ܬܘܚܡܢܚ ܗܘܐ ܒܨܐ ܡܘܬܒܐ ܓܘ ܡܘܬܒܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܐܝܢܐ ܓܘ ܫܢܬܐ 2010، ܓܘ ܡܘܬܒܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܐܝܡܢ ܬܚܡܢܬܐ ܡܘܬܒܐ ܠܢ، ܚܕ ܕܪܝܐ ܕܘܪܫܐ ܐܬܐ ܠܗ، ܕܝܪܬܐ ܥܠ ܬܫܥܝܬܐ، ܠܝܘܡܢ̈ܐ ܝܕܝܥ̈ܐ ܕܓܘ ܚܝܘܬܐ ܕܐܘܡܬܐ ܐܬܘܪܝܬܐ، ܐܬܐ ܠܗ ܪܫܡ ܠܗ ܩܕ 1 ܒܬܡܘܙ ܝܠܗ ܒܘܫ ܒܠܚܡܐ، ܝܠܗ ܚܕ ܝܘܡܐ ܬܫܥܝܬܢܝܐ ܓܘ ܚܝܘܬܐ ܗܘܝܐ ܕܐܘܡܬܐ ܐܬܘܪܝܬܐ. ܩܐ ܒܘܬ ܗܕܟ ܒܐܬܝܐ ܝܢܐ ܒܪܫܡܐ ܝܢܐ ܐܗܐ ܝܘܡܐ، ܩܕ ܡܪܘܚ ܝܘܡܐ ܕܐܬܘܪ، ܝܢ ܕܝܪܬܐ ܠܐܬܘܪ. ܒܘܫ ܙܘܕܐ ܝܠܗ ܡܕܥܬܐ ܕܐܘܡܬܐ ܐܬܘܪܝܬܐ ܘܝܗܒܠܬܐ ܚܕ ܗܝܒܝ ܘܚܕ ܪܘܚܐ ܕܪܝܬܐ ܓܘ ܥܠܝܡ̈ܐ ܘܥܠܝܡܬ̈ܐ ܕܐܘܡܬܐ ܐܬܘܪܝܬܐ ܐܝܬ ܠܗ ܐܪܥܐ، ܐܝܬ ܠܗ ܫܡܐ، ܐܝܬ ܠܗ ܐܝܬܘܬܐ، ܐܝܬ ܠܗ ܡܪܕܘܬܐ. ܒܣ ܐܢ ܐܬܐ ܠܗ ܕܝܪܬܐ ܠܐܬܘܪ ܚܕ ܙܝܚܐ ܪܒܐ ܓܘܪܐ ܓܪܓ ܗܘܐ. ܩܐ ܒܘܬ ܗܕܟ ܐܚܢܢ ܐܗܐ ܝܘܡܐ ܡܘܝܐ ܠܢ ܐܝܬܘܬܐ ܘܦܪܝܫܐܝܬ ܓܘ ܐܘܣܬܪܠܝܐ ܟܠ ܫܢܬܐ ܐܝ ܙܝܚܚ ܠܗ 1 ܒܬܡܘܙ، ܐܝܢܐ ܥܒܕܚ ܠܗ ܗܘ ܚܕܒܫܒܐ ܒܘܫ ܩܘܪܒܐ ܠ1 ܒܬܡܘܙ. ܐܝܟ ܐܗܐ ܫܢܬܐ ܙܝܘܚܐ ܝܘܚ 2 ܒܬܡܘܙ، ܝܘܡܐ ܕܚܕܒܫܒܐ، ܩܕ ܝܗܒܝ ܠܢ ܓܕܬ̈ܐ ܕܟܠ ܫܘܬܐܣ̈ܐ ܘܩܝܘܡ̈ܐ ܕܚܘܟܡܐ، ܘܝܗܒܝ ܠܢ ܚܕ scholar ܕܝܬܒ ܗܡܙܡ ܬܫܥܝܬܢܐܝܬ ܒܣ ܕܐܘܡܬܐ ܐܬܘܪܝܬܐ ܘܒܣ ܕܗܘ ܫܪܒܐ ܕܡܬܚ ܠܗ، ܘܗܪ ܒܗܝ ܥܕܢܬܐ ܡܪܥܫܬܐ ܕܐܟܝ ܐܘܡܬܐ ܐܬܘܪܝܬܐ ܐܝܬ ܠܗ ܐܣܘܪܐ ܒܐܪܥܐ ܕܐܒܗ̈ܬܐ، ܘܐܗܐ ܝܠܗ ܐܪܥܐ ܘܐܗܐ ܝܠܗ ܬܫܥܝܬܐ ܘܕܓܪܓ ܐܚܢܢ ܡܫܟܚ ܐܘܪ̈ܚܬܐ ܕܡܕܥܪܚ ܥܠܝܡ̈ܐ ܘܥܠܝܡܬ̈ܐ ܘܡܪܥܫܚ ܠܗܘܢ ܒܐܘܡܬܢܝܘܬܐ. ܘܗܪ ܒܗܝ ܥܕܢܬܐ ܐܝܡܢ ܐܬܝܐ ܥܕܢܐ ܕܐܗܐ ܐܘܡܬܐ ܫܩܠܐ ܚܩܘܬܗ، ܩܕ ܩܕܡ ܥܕܢܐ ܐܗܐ ܙܝܚܐ ܥܒܝܕܐ ܝܘܚ، ܗܘܡܙܡܐ ܝܘܚ ܒܣ ܘܡܘܪܝܙܐ ܝܘܚ ܓܢܢ ܕܐܬܐ ܝܘܡܐ ܒܚܝܠܐ ܕܡܪܝܐ ܐܠܗܐ، ܐܘܡܬܐ ܐܬܘܪܝܬܐ ܫܩܠܐ ܚܩܘܬܗ ܘܫܬܐܣܐ ܒܐܪܥܐ ܕܐܒܗ̈ܬܐ، ܘܗܝ ܥܕܢܐ ܒܬ ܙܝܚܐ ܠܗ ܐܗܐ ܝܘܡܐ ܕܐܬܘܪ ܒܚܕ ܐܝܩܪܐ ܘܚܕ ܐܘܪܚܐ ܪܒܐ ܫܦܝܪܬܐ ܥܘܕܝܬܐ. ܝܘܡܐ ܕܐܬܘܪ ܝܠܗ 1 ܒܐܘܓܘܣܬ. ܡܟܠܝܬܐ ܩܐܠܘܟܘܢ ܠܐ ܝܠܗ ܦܠܛܐ. ܝܘܡܐ ܕܐܬܘܪ ܩܕ ܬܡܐ ܩܕ ܡܘܬܒܬܘܢ ܓܘ ܐܘܣܬܪܠܝܐ، ܐܠ ܣܝܩܘܡܐ ܡܘ ܝܠܗ؟ 1 ܒܐܘܓܘܣܬ؟ ܠܐ، 1 ܒܬܡܘܙ، ܝܥܢܝ 1 ܒܝܪܚܐ ܕ7. ܒJuly. ܗܐ، 1 ܒܝܪܚܐ ܕ7 ܝܠܗ ܝܘܡܐ ܕܝܠܗ ܦܝܫܐ ܪܫܝܡܐ، ܘܐܚܢܢ ܡܢ ܫܢܬܐ ܕ2010 ܐܗܐ ܚܕܬܐ ܥܒܝܕܬܐ ܝܠܗ، ܐܢܐ ܫܒܥܐ ܫܢ̈ܐ ܐܚܢܢ ܙܝܘܚܐ ܝܘܚ ܐܗܐ ܝܘܡܐ ܒܐܝܩܪܐ ܘܫܢܬܐ ܩܐ ܫܢܬܐ ܓܪܘܘܣܐ ܝܠܗ، ܘܐܗܐ ܪܥܫܬܐ ܦܝܫܐ ܝܠܗ ܦܪܝܣܬܐ ܒܕܘܙܘܬܐ ܓܘ ܚܕܪܝܐ ܐܬܪ̈ܘܬܐ، ܘܐܕܝܘܡ ܒܚܙܝܐ ܝܘܚ ܩܕ ܐܘܡܬܐ ܐܬܘܪܝܬܐ ܒܫܩܠܐ ܝܠܗ ܚܕ ܫܘܦܐ ܪܒܐ ܓܘܪܐ ܓܘ ܠܒܐ ܕܐܘܡܬܢ، ܢܝܚܐ ܒܢܝܚܐ ܗܡܘܢܐ ܝܘܢ ܕܗܘܐ ܚܕ ܙܝܚܐ ܪܒܐ ܓܘܪܐ ܕܐܟܝ ܙܝܘܚܐ ܝܘܚ 1 ܒܢܝܣܢ ܪܫܐ ܕܐܬܘܪ̈ܝܐ ܝܠܗ ܚܕ ܝܘܡܐ ܐܘܡܬܢܝܐ ܐܬܘܪܝܐ، ܒܥܝܚ ܡܛܐ ܠܕܗܘ ܕܪܓܐ ܢܝܚܐ ܒܢܝܚܐ ܒܢܝܬܗ ܓܘ ܠܒܐ ܕܐܘܡܬܢ ܐܬܘܪܝܬܐ. ܐܗܐ ܝܘܡܐ ܐܚܟܝ ܦܝܫܐ ܝܠܗ ܓܘ ܐܘܣܬܪܠܝܐ ܕܒܝܩܐ، ܡܝܩܪܐ ܗܘܪܡܙ، ܝܢ ܟܠ ܕܘܟܬܐ ܕܕܘܢܝܐ، ܐܗܐ ܝܘܡܐ ܦܝܫܐ ܝܠܗ ܪܫܝܡܐ ܘܦܝܫܐ ܝܠܗ ܕܒܝܩܐ؟ ܒܚܫܒܐ ܝܬܘܢ ܒܣ ܐܬܘܪ̈ܝܐ ܐܗܐ ܫܘܠܐ ܓܘ ܟܠ ܕܘܟܬܐ ܕܕܘܢܝܐ ܒܬ ܥܒܕܝ ܠܗ 1 ܒJuly؟ ܕܘܙܘܬܐ ܝܠܗ ܡܝܩܪܐ ܢܘܪܝܟ ܩܕ ܐܗܐ ܝܘܡܐ ܟܕ ܦܝܫܠܗ ܪܫܝܡܐ ܓܘ ܡܬܘܐ ܬܒܝܠܝܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܘܟܕ ܐܗܐ ܡܬܘܐ ܒܚܒܫܐ ܝܢܐ ܓܘܗ ܩܝܘܡ̈ܐ ܕܐܬܘܪ̈ܝܐ ܡܢ ܟܠ ܐܬܪ̈ܘܬܐ. ܐܗܐ ܙܘܝܚܐ ܓܪܓ ܦܐܫ ܥܒܝܕܐ ܓܘ ܟܠ ܐܬܪ̈ܘܬܐ ܕܐܝܬܢ ܐܬܘܪ̈ܝܐ ܓܘܝܗܝ، ܘܐܢܐ ܗܡܘܢܐ ܝܘܢ ܩܕ ܐܗܐ ܙܘܝܚܐ ܦܝܫܐ ܝܠܗ ܫܩܝܠܐ ܫܘܦܐ ܓܘ، ܐܝܟ ܕܝܠܗ ܦܝܫܐ ܫܩܝܠܐ ܟܣܠܢ ܫܘܦܐ ܗܕܐ ܙܐ ܓܘ ܐܡܪܝܟܐ، ܗܕܐ ܙܐ ܓܘ، ܗܡܘܢܐ ܝܘܢ ܓܘ ܐܝܪܢ، ܐܗܐ ܙܘܝܚܐ ܦܝܫܐ ܝܠܗ ܫܩܝܠܐ ܫܘܦܐ. ܘܗܕܐ ܙܐ ܚܕܟܡܐ ܡܢ ܡܕܝܢܬ̈ܐ ܕܝܘܪܘܦ ܕܝܢܐ، ܗܡ ܐܝܬܢ ܩܝܘܡܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܕܝܠܗ ܓܘܝܗܝ. ܐܝܢܐ ܐܚܢܢ ܕܘܙܘܬܐ ܐܗܐ ܡܢܕܝ ܕܝܗܒܐ ܚܕ ܘܠܝܬܐ ܐܗܐ ܩܐ ܟܠ ܐܘܡܬܐ ܐܬܘܪܝܬܐ ܘܦܪܝܫܐܝܬ ܥܠܝܡ̈ܢ ܘܥܠܝܡܬ̈ܢ، ܩܕ ܓܘ ܕܐܗܐ ܝܘܡܐ ܡܪܝܙܝ ܚܕܟܡܐ ܡܬܘ̈ܐ ܐܝܟ conference ܡܢܕܝܢ̈ܐ ܢܝܫܐ ܗܘܐ، ܡܘܕܝ ܝܢܐ ܦܘܠܚܢ̈ܐ، ܡܘܕܝ ܓܪܓ ܥܒܕܝ ܩܐ ܙܕܩܐ ܕܐܗܐ ܐܘܡܬܐ ܘܩܐ ܕܗܝ ܗܝܒܝ ܕܚܕܐ ܓܗܐ ܐܚܪܬܐ ܐܗܐ ܐܘܡܬܐ ܡܨܝܐ ܕܥܪܐ ܚܝܐ ܒܪܚܬ ܓܘ ܐܪܥܐ ܕܐܒܗ̈ܬܐ. ܩܐ ܒܘܬ ܗܕܐ ܐܢܐ ܚܫܒܢ ܐܝܐ ܘܠܝܬܐ ܓܪܓ ܦܠܛܐ ܡܢ ܬܢܚ ܐܚܟܝ ܓܓܠܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܐܝܢܐ ܗܘܝܐ ܓܘ ܟܠ ܐܘܡܬܐ ܕܐܗܐ ܝܘܡܐ ܩܒܠܐ ܠܗ ܘܙܝܚܐ ܒܝܗ، ܣܒܒ ܟܠܢ ܢܝܫܐ ܕܝܢ ܝܠܗ، ܬܚܡܢܬܢ ܝܠܗ ܗܘ ܝܘܡܐ ܕܡܨܚ ܕܥܪܚ ܠܐܬܪܐ. ܒܣ ܓܪܓ ܦܘܠܚܢܢ ܬܚܡܢܝܬܢ ܗܘܝ ܡܘܕܝ ܓܪܓ ܥܒܕܚ، ܡܘܕܝ ܦܨܘܠܝܬ̈ܐ ܓܪܓ ܫܩܠܚ ܩܕ ܐܗܐ ܡܢܕܝ ܐܬܐ ܠܐܝܬܘܬܐ. ܡܝܩܪܐ ܗܪܡܙ، ܡܟܠܝܬܐ، ܐܚܢܢ ܐܢ ܡܨܚ ܒܘܫ ܩܕܡܬܐ ܗܡܙܡܚ ܠܗ ܩܨܬ، ܩܕ ܒܘܩܪ̈ܐ ܐܚܪ̈ܢܐ ܡܨܚ، ܥܕܢܐ ܕܝܢ ܟܪܝܬܐ ܝܠܗ، ܒܘܩܪ̈ܐ ܪܒܐ ܝܢܐ. ܒܣ ܡܪܘ ܓܘ ܟܠ ܚܕ ܗܡܙܘܡܚ ܪܒܐ ܩܕܡܬܐ ܗܘܝܢܝ ܩܕ ܡܨܚ ܐܢ ܡܢܕܝ ܝܘܬܐ. ܐܝܟ ܡܪܬܘܢ ܡܢ ܡܐܝ ܗܡܙܡܬ، ܡܢ ܫܘܬܐܣ̈ܐ ܐܚܪ̈ܢܐ ܗܡܙܡܬ، ܡܢ ܓܒ̈ܐ ܦܘܠܝܛܝܩܝ̈ܐ ܗܡܙܡܬ، ܩܕ ܐܗܐ ܝܘܡܐ ܓܪܓ ܢܛܪܝ ܠܗ 1 ܒܬܡܘܙ. ܐܢ ܓܢܘܟܘܢ ܬܚܡܢܬܘܢ ܬܡܐ ܓܘ ܐܘܣܬܪܠܝܐ ܥܒܝܕܬܘܢ، ܝܢ ܡܢ ܐܢܫ̈ܐ ܐܚܪ̈ܢܐ ܗܡܙܡܬܘܢ ܩܕ ܐܢܝ ܩܒܠܝ ܠܗ؟ ܐܚܢܢ ܕܘܙܘܬܐ ܩܐ ܟܠ ܫܘܬܐܣ̈ܐ ܕܝܢ ܕܝܢܐ ܓܘ ܕܐܗܐ ܐܬܪܐ، ܟܐ ܝܕܥܚ ܠܗܘܢ، ܘܒܟܝܕܐ ܝܘܚ ܬܢܚ ܐܢܫ̈ܐ ܕܚܘܟܡܐ ܩܕ ܐܗܐ ܝܘܡܐ ܒܘܫ ܦܐܫ ܥܒܝܕܐ ܪܘܫܡܐ، ܝܥܢܝ ܗܘܐ ܚܕ ܝܘܡܐ ܪܘܫܡܝܐ، ܡܢ ܣܒܒ ممكن ܝܠܗ ܩܐ ܕܥܬܝܕ ܗܘܐ ܚܕ ܝܘܡܐ ܪܒܐ ܝܕܝܥܐ ܓܘ ܕܐܗܐ ܐܬܪܐ، ܐܝܟ ܕܝܘܡܐ ܕܙܘܝܚܐ ܕܐܬܘܪ̈ܝܐ ܕܝܢܐ ܥܒܕܐ ܒܝܗ، ܐܝܟ ܕܝܠܗ 7 ܒܛܒܚ ܝܢ ܝܘܡܐ ܕ1 ܒܢܝܣܢ. ܩܐ ܒܘܬ ܗܕܐ ܕܘܙܘܬܐ ܐܚܢܢ ܚܕ ܡܢܝܢܐ ܪܒܐ ܓܘܪܐ ܕܒܢܝ̈ ܐܘܡܬܢ ܐܬܝ ܓܘܗ ܝܗܘܝ ܫܪ̈ܟܢܐ، ܦܪܝܫܐܝܬ ܥܠܝܡ̈ܐ، ܝܥܢܝ ܫܢܬܐ ܕܥܒܪܗ ܐܝܬ ܗܘܐ ܠܢ ܩܘܪܒܐ ܕܙܘܕܐ ܒܝܠ 150 ܠ170 ܐܚܟܝ ܥܠܝܡ̈ܐ، ܫܒܘܩ ܡܢ ܐܢܫ̈ܐ ܐܚܪ̈ܢܐ ܕܝܗܘܘ ܐܬܝܐ ܗܕܝܪ̈ܐ ܓܘ ܕܐܢܝ ܡܬܘ̈ܬܐ. ܐܝܢܐ ܐܗܐ ܝܠܗ ܕܡܓܕ ܐܢܐ ܒܚܫܒܢ ܩܕ ܒܫܩܠܐ ܚܕܟܡܐ ܦܨܘܠܝܬ̈ܐ ܒܪܚܫܐ ܝܢܐ ܩܐ ܡܢܬܝܬܐ، ܘܐܝܬ ܗܝܒܝ ܩܕ ܐܢܝ ܒܬ ܗܘܝ ܓܘ ܟܠ ܐܬܪ̈ܘܬܐ، ܐܢܝ ܦܨܘܠܝܬ̈ܐ ܒܬ ܫܩܠܝ ܠܗܘܢ، ܘܚܕ ܝܘܡܐ ܒܬ ܗܘܚ ܡܢܬܝܢ̈ܐ ܩܕ ܥܒܕܚ ܚܕ international conference ܕܟܠ youth ܕܝܢ ܡܢ ܕܐܢܝ ܐܬܪ̈ܘܬܐ ܓܡܥܚ ܠܗܘܢ ܠܚܕܕܐ ܘܥܒܕܝ ܚܕ ܒܪܩܠܐ ܗܘܐ ܠܗ ܓܘܪܐ ܓܘ ܟܠ ܐܘܡܬܐ. ܡܝܩܪܐ ܓܘܪܓ ܘܐܚܘܢܐ ܢܘܪܝܟ، ܐܚܟܝ ܒܥܝܢ ܡܙܝܕܢ، ܐܚܢܢ ܩܐ ܕܐܝܐ ܫܢܬܐ ܩܕ ܫܝܕܚ ܚܕܪܝ ܡܢ ܫܘܬܐܣܢ ܘܪܝܙܢ ܦܘܠܝܛܝܩܝ̈ܐ، ܝܗܒܚ ܦܪܣܬ ܩܐ ܚܕܟܡܐ ܡܢܝܗܝ ܩܕ ܗܡܙܡܝ، ܗܘܝ ܠܗܘܢ ܗܡܙܡܬܐ ܥܠ ܕܐܗܐ ܝܘܡܐ ܘܥܒܕܝ ܒܪܟܬܐ ܕܐܗܐ ܝܘܡܐ. So ܫܪܘܟܐ ܝܘܚ ܫܘܬܐܣܢ ܘܓܒܢ ܓܘ ܕܐܗܐ ܝܘܡܐ ܘܝܗܒܠܐ ܝܘܚ ܦܪܣܬ ܕܥܒܕܝ ܒܪܟܬܐ ܘܝܗܒܝ ܚܝܠܝܗܝ ܘܬܚܡܢܬܝܗܝ ܠܕܐܗܐ ܝܘܡܐ. ܗܡܘܢܐ ܝܘܢ ܩܐ ܫܢ̈ܐ ܕܝܢܐ ܒܐܬܝܐ ܩܕ ܒܬ ܓܪܘܣ ܐܗܐ ܙܘܝܚܐ. ܐܝܬ ܚܕ ܒܘܫ ܙܘܕܐ ܝܠܗ ܪܒܐ educational، ܩܕ ܡܝܬܝ ܚܕ scholar ܐܝ ܫܢܬܐ، ܩܕ دكتور نيكولاس الجيلو ܒܬ ܗܡܙܡ، ܘܗܪ ܒܗܝ ܥܕܢܬܐ ܚܪܬܐ ܒܬ ܗܘܝ ܒܘܩܪ̈ܐ، ܘܗܪ ܒܗܝ ܥܕܢܬܐ ܒܬ ܗܘܝ ܗܡܙܡܝܬ̈ܐ ܐܚܪ̈ܢܐ. Would you please put the Nicholas ܫܟܠܐ ܡܬܘܢ ܠܗ ܒܬܢܐ ܩܐ ܡܢ ܬܟܬܐ؟ ܒܘܩܪܐ. ܩܠܘܟ ܠܐ ܝܠܗ ܦܠܛܐ، ܡܝܩܪܐ ܓܘܪܓ، ܠܐ ܝܘܚ ܒܫܡܥܐ. ܡܝܩܪܐ ܕܝܘܝܕ، ܩܠܐ ܕܝܝ ܒܫܡܥܐ ܝܬܘܢ؟ ܢܘܪܝܟ ܝܠܗ ܗܡܙܘܡܐ. ܚܕ ܒܘܩܪܐ ܐܝܬ ܗܘܐ ܠܝ ܒܘܬ ܝܘܡܐ ܕܐܬܘܪ ܠܡܒܝܐ، ܐܝܢܐ ܚܕ ܒܘܩܪܐ ܝܠܗ ܩܕ ܪܒܐ ܡܚܘܒܢ ܡܢܘܟܘܢ ܫܡܥܢ. ܐܚܬܘܟܘܢ ܒܫܢ̈ܐ ܝܠܗ ܪܒܐ ܨܦܝܝ ܚܒܪܐ ܐܝܬ ܠܝ، ܡܢ ܚܘܟܡܐ ܕܐܘܣܬܪܠܝܐ ܪܒܐ ܩܘܪܒܝܬܐ ܐܝܬ ܠܘܟܘܢ، ܪܒܐ ܫܘܠܢ̈ܐ ܓܢܒܪ̈ܐ ܥܒܝܕܐ ܝܬܘܢ. ܒܥܝܢ ܚܙܢ ܐܚܬܘܟܘܢ ܝܐ ܪܒ ܡܢܝܗܝ ܛܠܝܒܐ ܝܬܘܢ، ܡܢܝܗܝ ܒܘܩܪܐ ܝܬܘܢ، ܝܥܢܝ ܚܘܟܡܐ ܕܐܘܣܬܪܠܝܐ ܚܕ ܫܘܠܐ ܥܒܕܐ ܝܠܗ ܩܕ ܗܩܘܝܬ̈ܐ ܕܝܢ ܐܬܘܪ̈ܝܐ ܓܘ ܕܫܬܐ ܕܢܝܢܘܐ ܡܡܛܝ ܠܗܘܢ ܥܠ United Nation، ܥܠ ܐܬܪ̈ܘܬܐ ܐܚܪ̈ܢܐ. ܐܢܝ ܐܚܬܘܟܘܢ ܒܚܫܒܢ ܐܘܚܟܐ ܩܘܪܒܝܬܐ ܐܝܬ ܠܘܟܘܢ، ܟܐ ܠܡܕܐ ܡܢܗ ܛܠܝܒܐ ܝܬܘܢ، ܐܢܝ ܒܫܘܪܢ ܚܕ ܫܘܠܐ ܥܒܕܝ ܒܘܬ ܗܩܘܝܬ̈ܐ ܐܬܘܪ̈ܝܐ ܓܘ ܕܫܬܐ ܕܢܝܢܘܐ. ܡܝܩܪܐ ܢܘܪܝܟ، ܘܫܡܥܢ̈ܐ ܡܘܚܒ̈ܐ، ܕܡܓܕ ܐܚܢܢ ܐܗܐ ܫܘܠܐ ܥܒܝܕܐ ܝܘܚ ܡܢ ܓܠܕܐ، ܘܒܠܟܐ ܙܐ، ܝܥܢܝ ܬܟܪܝܬܘܢ ܩܕ ܐܚܢܢ ܟܠ ܫܢܬܐ ܐܢ ܚܕ ܓܠܐ ܬܪܝ ܥܒܝܕܐ ܝܘܚ motions ܡܬܒܐ ܝܘܚ ܓܘ ܦܪܠܡܢ ܕܐܬܪܐ، ܩܕ ܦܝܫܐ ܝܠܗ pass ܥܒܝܕܐ بالنسبة ܕܗܩܘܝܬ̈ܐ ܕܐܘܡܬܢ. ܘܩܕܡ ܚܕ ܬܪܝ ܫܢ̈ܐ ܕܝܗܘܐ ܐܘܣܬܪܠܝܐ ܐܝܬ ܗܘܐ ܠܗ ܩܝܡܘܬܐ ܓܘ Security Council، ܐܚܢܢ ܛܠܒ ܠܢ ܡܢܝܗܝ ܩܕ ܐܗܐ ܡܢܕܝ ܦܐܫ ܕܪܝܫܐ ܓܘ Security Council، Foreign Affairs ܕܝܢ، Minister ܕܝܢ ܡܬܝ ܠܗ ܐܗܐ ܡܢܕܝ ܓܘ ܕܐܗܐ Security Council، ܐܗܐ ܡܢܕܝ ܦܝܫܐ ܝܠܗ ܕܪܝܫܐ. Problem ܕܝܢ ܐܚܢܢ ܒܥܝܢ ܬܢܢ ܩܐ ܟܠ ܫܡܥܢ̈ܐ ܡܘܚܒ̈ܐ، ܐܚܢܢ ܠܝܬ ܠܢ ܚܕ problem ܡܢ ܐܘܣܬܪܠܝܐ نسبة ܟܠܝܬܐ ܡܢ ܗܩܘܝܬ̈ܐ ܕܡܠܬܢ. ܐܚܟܝ ܐܘܣܬܪܠܝܐ ܠܐ ܝܠܗ ܡܠܝܢܬܐ، ܘܦܪܝܫܐܝܬ ܐܕܝܘܡ ܒܚܙܝܐ ܝܘܚ ܛܠܢܐ ܓܘܪܐ ܓܘ ܕܐܗܐ ܩܨܬ ܕܗܩܘܝܬ̈ܐ ܓܘ ܡܕܢܚܐ، ܝܠܗ ܐܬܪ̈ܘܬܐ ܐܚܪ̈ܢܐ ܐܝܟ ܐܡܪܝܟܐ، ܐܝܟ ܪܘܣܝܐ، ܘܐܘܦ ܙܐ ܐܬܪ̈ܘܬܐ ܕܝܘܪܘܦ. ܐܢܐ ܗܡܘܢܐ ܝܘܢ ܐܢ ܟܠܫܝܬ̈ܐ ܗܘܝ ܡܢ ܟܠ ܓܒܢ̈ܐ، ܐܘܣܬܪܠܝܐ ܗܡܫܐ ܒܬ ܗܘܝܐ ܟܠܝܬܐ ܠܗܩܘܝܬ̈ܐ ܕܝܢ. ܐܗܐ ܡܢܕܝ ܐܢܐ ܡܨܢ ܬܢܢ ܠܗ ܒܟܠ، ܕܐܟܝ ܬܢܝ، ܨܦܝܘܬܐ ܩܕ ܚܘܟܡܐ ܕܐܘܣܬܪܠܝܐ ܝܠܗ ܗܡܫܐ ܣܘܙܓܪܐ ܩܕ ܐܬܘܪ̈ܝܐ ܗܘܝ ܠܗܘܢ ܗܩܘܬܐ ܕܓܢܝܗܝ ܓܘ ܐܪܥܐ ܕܓܢܝܗܝ. ܐܝܢܐ ܐܗܐ ܡܢܕܝ ܝܠܗ ܐܝܟ ܕܐܡܪܐ ܝܘܢ، ܓܪܓ ܦܐܫ ܓܘ ܚܕ ܕܘܪܫܐ ܬܒܝܠܝܐ، ܓܪܓ ܗܘܝ ܐܬܪ̈ܘܬܐ ܐܚܪ̈ܢܐ ܣܢܕܢ̈ܐ ܩܐ ܕܐܗܐ ܬܚܡܢܬܐ. ܦܩܕܘܢ. ܡܝܩܪܐ ܗܘܪܡܙ، ܩܐ 7 ܒܛܒܚ ܒܩܪܒܘܢܐ، ܥܒܕܝܬܐ ܕܝܘܟܘܢ ܬܡܐ ܡܘܕܝ ܝܠܗ ܡܢ ܓܢܗ ܚܘܟܡܐ ܕܐܘܣܬܪܠܝܐ ܕܐܟܝ ܒܘܬ ܕܐܗܐ ܩܨܬ ܓܫܘܩܐ ܝܢܐ؟ ܐܗܐ ܩܨܬ ܕܘܙܘܬܐ ܝܠܗ ܕܐܟܝ ܬܢܝ ܚܕܟܡܐ ܟܬܘܢ ܥܒܪܐ ܡܢ ܣܒܒ ܐܗܘܠܬ ܓܘ ܡܕܢܚܐ، ܪܒܐ ܚܒܝܛܐ ܚܪܒܫܐ ܝܢܐ، ܘܝܕܥܬ ܩܕ ܚܘܟܡܐ ܕܐܘܣܬܪܠܝܐ ܐܝܬ ܠܗ ܟܬܪܐ ܡܢ ܬܘܪܟܝܐ، ܡܢ ܣܒܒ ܐܝܬ ܠܢ ܚܕ ܕܘܟܬܐ ܕܪܒܐ ܡܢ ܥܣܟܪ̈ܘܬܐ ܕܐܘܣܬܪܠܝܐ ܝܢܐ ܦܝܫܐ ܩܛܝܠܐ ܬܡܐ ܘܝܙܠܝ ܫܢܬܐܝܬ ܩܐ ܙܝܪܐ ܕܐܘܣܬܪܠܝܐ ܬܡܐ، ܘܚܘܟܡܐ ܕܬܘܪܟܝܐ ܪܒܐ ܝܠܗ ܕܒܝܩܐ ܩܫܝܘܬܐ ܐܢ ܐܗܐ ܡܘܕܝܬܐ ܦܝܫܐ ܝܗܒܠܬܐ، ܠܐ ܫܒܩܝ ܩܐ ܐܘܣܬܪܠܝܐ ܕܐܙܠܝ ܟܠ ܫܢܬܐ ܙܝܪܐ ܠܡܘܬܢܐ ܕܝܗ ܩܕ ܫܒܩܝ ܠܗܘܢ ܐܙܠܝ ܠܕܗܝ ܕܘܟܬܐ ܕܝܢܐ ܒܩܪܝܐ ܓܠܝܦܘܠܝ. ܩܐ ܒܘܬ ܗܕܐ ܚܘܟܡܐ ܕܐܘܣܬܪܠܝܐ ܚܕܟܐ ܪܒܐ ܫܩܝܠܗ ܝܠܗ ܐܝܐ ܩܨܬ ܟܬܘܢ. ܐܝܢܐ ܐܗܐ، ܐܢܐ ܡܨܢ ܬܢܢ ܩܕ ܟܠܗ ܐܢܝ ܓܘܪ̈ܢܐ ܕܝܢܐ ܒܐܬܝܐ ܒܟܝܕܐ ܝܘܚ، ܟܠܗ، ܘܗܡܙܡܝܬ̈ܐ ܗܡܘܢܐ ܝܘܢ ܩܕ ܦܝܫܐ ܝܢܐ ܡܬܐ ܠvideo، ܟܠܗ ܝܢܐ ܣܙܓܘܪܐ ܩܕ ܚܘܟܡܐ ܕܬܘܪܟܝܐ ܓܪܓ ܡܘܕܐ ܪܘܫܡܐܝܬ ܒܕܐܗܐ ܓܘܢܚܐ، ܘܚܘܟܡܐ ܕܐܘܣܬܪܠܝܐ ܙܐ ܓܪܓ ܐܗܐ ܡܢܕܝ ܩܒܠ ܠܗ. ܐܝܢܐ ܡܨܢ ܬܢܢ ܙܐ ܩܕ ܓܘ ܬܪܝ states ܐܝܬܠܢ ܠܐܟܐ ܓܘܪ̈ܐ، ܕܝܠܗ South Australia ܘܝܠܗ New South Wales، ܕܝܗܘܐ ܚܕ ܡܢ ܕܐܢܝ states ܒܘܫ ܓܘܪ̈ܐ ܓܘ ܐܬܪܐ ܕܐܘܣܬܪܠܝܐ. ܐܗܐ ܡܢܕܝ ܦܝܫܐ ܝܠܗ ܡܘܟܫܛܐ، ܘܐܝܟ ܕܝܕܥܝܬܘܢ ܙܐ ܚܕܐ ܩܝܡܬܐ ܦܝܫܬܐ ܝܠܗ ܡܬܝܬܐ ܓܘ New South Wales ܓܘ ܕܐܗܐ ܡܕܝܢܬܐ ܕܝܢ، ܘܚܕܐ ܚܪܬܐ ܙܐ ܩܝܡܬܐ ܕ300 ܕܐܪ̈ܡܢܝܐ ܘܓܪ̈ܝܓܢܝܐ ܘܐܬܘܪ̈ܝܐ ܦܝܫܬܐ ܝܠܗ ܡܬܝܬܐ ܓܘ Adelaide، ܓܘ South Australia، ܡܢܕܪܫ ܒܪܘܫܡܝܘܬܐ، ܒܩܒܠܬܐ ܕܚܘܟܡܐ ܕܐܢܝ ܬܪܝ، ܚܘܟܡܐ states ܕܐܢܝ ܬܪܝ ܓܒܢ̈ܐ. ܚܘܒ، ܗܕܐ ܩܐ ܕܗܘ ܒܘܩܪܐ ܐܚܪܢܐ. ܩܐ ܝܘܡܐ ܕ25 ܒܣܦܬܡܒܪ، ܐܝܬ ܗܘܐ ܝܥܢܝ ܓܒܝܬܐ، referendum. ܐܕܝܐ Germany، ܐܡܪܝܟܐ، European Parliament، ܦܠܝܛ ܠܗ ܕܪܩܘܒܠ ܩܕ ܩܬܝ ܠܐ ܝܢܐ ܒܥܝܐ ܥܝܪܩ ܦܝܫܐ ܦܘܠܝܛܐ. ܐܚܬܘܢ ܡܘ ܒܝܕܥܝܐ ܝܬܘܢ ܒܘܬ ܕܝܗ، ܕܐܟܝ ܒܚܙܝܐ ܝܬܘܢ؟ ܐܚܢܢ ܒܥܝܢ ܬܢܢ ܩܕ ܐܚܢܢ ܕܡܓܕ ܐܗܐ ܡܢܕܝ ܝܘܚ ܗܘܐ ܒܣܦܪܗ، ܡܝܩܪܐ ܓܘܪܓ، ܐܗܐ ܡܢܕܝ ܒܬ ܐܬܝ ܗܘܐ. ܡܦܫܡܢܬܐ ܝܠܗ ܩܕ ܒܘܩܪܐ ܗܕܟܐ ܓܪܓ ܗܘܐ. ܐܚܢܢ ܟܡܐ ܝܘܚ ܗܘܐ ܡܪܝܙܐ ܓܢܢ ܩܐ ܕܐܗܐ ܒܘܩܪܐ، ܝܢ ܐܗܐ ܡܢܕܝ، ܐܗܐ referendum ܐܢ ܐܬܝ ܗܘܐ، ܐܚܢܢ ܟܡܐ ܝܘܚ ܗܘܐ ܡܪܝܙܐ ܓܢܢ ܩܕ ܟܠܚ ܗܘܐ ܚܕ ܟܠܢܐܝܬ united، ܩܕ ܚܕ ܩܠܐ ܗܘܝ ܗܘܐ ܠܢ ܕܪܩܘܒܠ ܕܐܗܐ ܡܢܕܝ، ܝܢ ܗܘܝ ܗܘܐ ܠܢ ܚܕ ܡܢܕܝ ܒܪܩܘܒܠ ܕܐܗܐ. ܡܦܫܡܢܬܐ ܝܠܗ ܩܕ ܐܝܢܝ ܝܠܗ ܗܘ ܡܢܕܝ ܕܡܦܫܡܢܐ ܩܕ ܗܠ ܐܕܝܘܡ ܐܘܡܬܢ ܠܐ ܝܠܗ ܦܝܫܬܐ ܡܘܪܝܙܬܐ، ܠܐ ܝܘܚ ܡܨܝܐ ܡܪܝܘܙܐ ܐܝܐ ܐܘܡܬܐ، ܡܢ ܣܒܒ ܒܠܟܐ ܕܚܕܟܡܐ ܠܘܡܐ ܐܬܐ ܚܕ ܚܕ ܓܗܐ ܠܚܘܝܕܐ ܒܐܬܝܐ ܝܠܗ، ܚܕ ܚܕ ܓܗܐ ܒܐܬܝܐ ܝܠܗ ܠܚܕܟܡܐ ܓܒܢ̈ܐ، ܐܝܢܐ ܐܚܢܢ ܚܘܝܕܐ ܐܝܬܠܢ ܩܛܥܬܐ ܓܘ ܕܐܗܐ ܡܣܠܐ، ܐܚܟܝ ܡܦܫܡܢܬܐ ܝܠܗ، ܩܕܡܬܐ ܚܘܝܕܐ ܐܝܬ ܗܘܐ ܠܗ ܪܒܐ ܚܝܠܐ، ܡܢ ܣܒܒ ܚܘܝܕܐ ܝܗܘܐ ܚܕ ܡܢ ܕܐܢܝ ܪ̈ܝܙܐ ܐܘܡܬܢܝ̈ܐ ܝܕܝܥܐ ܠܦܬܐ ܕܓܘ ܟܠ ܡܬܥܡܪܢܝܬܐ ܕܐܘܡܬܢ ܕܚܝܐ ܗܘܐ ܓܘܗ. ܐܝܢܐ ܡܢ ܒܬܪ ܕܫܪܐ ܠܗܘܢ ܦܠܛܐ ܓܒ̈ܐ ܦܘܠܝܛܝܩܝ̈ܐ ܘܫܪܐ ܠܗܘܢ ܟܠܝܬ̈ܐ ܡܚܙܘܝܐ ܕܪܩܘܒܠ ܦܘܠܚܢܐ ܕܚܘܝܕܐ، ܝܢ ܓܪܘܒܐ ܐܢܝ ܡܢ ܓܢܝܗܝ ܟܠ ܚܕ ܬܚܡܢܬܐ ܕܓܢܗ ܡܬܐ، ܐܗܐ ܩܛܩܛܐ ܗܘܝܐ ܝܠܗ ܐܕܝܘܡ ܩܕ ܐܘܡܬܐ ܠܐ ܝܠܗ ܡܨܝܐ ܗܘܝ ܠܗ ܚܕ ܟܠܝܬܐ. ܐܝܢܐ ܐܚܢܢ ܕܘܙܘܬܐ ܝܘܚ ܕܪܩܘܒܠ ܕܐܗܐ ܡܢܕܝ ܘܒܚܙܝܐ ܝܘܚ ܩܕ ܪܒܐ ܚܘܟܡܐ ܕܐܬܪ̈ܘܬܐ ܙܐ ܝܢܐ ܕܪܩܘܒܠ ܕܐܗܐ ܡܢܕܝ، constitution ܕܐܬܪܐ ܕܥܝܪܩ ܝܠܗ ܕܪܩܘܒܠ ܕܐܗܐ ܡܢܕܝ. ܟܠܝܬܐ ܡܢ ܕܐܗܐ ܐܗܘܠ، ܐܢܐ ܚܫܒܢ ܒܬ ܡܝܩܝ ܗܘܐ ܕܝܢܘܣ ܩܐ ܕܝܢ، ܗܝܟ ܠܐ ܗܘܝܐ ܡܢ ܝܘܬܪܢܐ ܕܝܢ. ܐܝܬ ܠܝ ܗܝܒܝ ܐܢܝ ܓܒ̈ܐ ܕܝܢܐ ܦܠܚܐ ܠܡܒܕܐ ܒܝܕܥܬܐ ܝܢ ܠܐ ܝܕܥܬܐ، ܓܪܓ ܗܘܝ ܗܫܝܪ ܡܢ ܕܐܢܝ ܛܠܝܬ̈ܐ. ܘܒܕܗܝ ܥܕܢܬܐ ܐܚܢܢ ܐܝܟ ܐܘܡܬܐ، ܗܝܟ ܝܘܬܪܢܐ ܩܐ ܕܝܢ ܠܐ ܗܘܝܐ ܐܢ ܐܗܐ ܩܘܪܕܝܐ ܩܘܕܡܐ ܦܪܝܫ ܠܗ ܩܐ ܓܢܗ، ܡܢ ܣܒܒ ܐܚܢܢ ܐܪ̈ܥܬܐ ܕܝܢ ܒܬ ܐܙܠܝ ܩܬܗ، ܘܐܚܢܢ ܒܬ ܗܘܚ ܡܢܕܪܫ ܬܚܘܬ ܡܕܒܪܢܘܬܐ، ܬܚܘܬ ܬܓܒܪܬܐ ܕܐܗܐ ܚܘܟܡܐ ܒܝܗܒܠ ܠܢ ܟܪܝ ܚܕ ܒܝܬܐ ܙܥܘܪܐ ܩܐ ܓܢܢ، ܘܐܝܡܢ ܕܒܥܐ ܙܐ ܐܝܟ ܕܝܠܗ ܥܒܝܕܐ ܗܡܫܐ، ܫܩܠ ܠܗ ܡܢܢ ܘܪܦܝ ܠܢ ܩܡ ܬܪܥܐ. ܐܚܢܢ ܝܘܚ ܡܪ̈ܘܬܐ ܕܗܝ ܐܪܥܐ، ܐܝܟ ܕܐܕܝܘܡ ܩܘܪܕܝܐ ܒܟܠܝܐ ܝܠܗ ܒܟܠ، ܕܐܟܝ ܬܢܝ، ܓܢܒܪܘܬܐ، ܡܚܙܘܝܐ ܝܠܗ ܩܕ ܐܘܢ ܐܝܬ ܠܗ ܗܩܘܬܐ ܬܡܐ، ܡܨܐ ܫܩܠ ܩܛܥܬܐ ܥܒܕ. ܐܚܢܢ ܐܝܟ ܐܘܡܬܐ، ܡܪ̈ܘܬܐ ܐܨܠܝ̈ܐ ܕܗܝ ܐܪܥܐ، ܡܦܫܡܢܬܐ ܝܠܗ ܩܕ ܫܡܢ ܚܕ ܠܝܬܢ، ܫܡܢ ܗܘܐ ܠܗ ܦܝܫܐ ܬܠܝܩܐ ܡܢ ܓܘ ܐܪܥܐ، ܘܕܬܪܝ ܠܝܬ ܠܢ ܚܕ ܡܛܠܒ ܩܕ ܐܣܪ ܗܩܘܝܬ̈ܐ ܕܐܗܐ ܐܘܡܬܐ ܒܕܗܝ ܐܪܥܐ ܕܓܢܢ، ܐܪܥܐ ܬܫܥܝܬܢܝܬܐ ܕܐܒܗ̈ܬܢ ܕܐܕܝܘܡ ܩܘܪܕܝܐ ܒܥܐ ܫܩܠ ܠܗ، ܙܒܛܢ ܠܗ، ܥܒܕ ܠܗ ܩܘܪܕܣܬܢ. ܐܗܐ ܝܠܗ ܗܘ ܡܢܕܝ ܡܦܫܡܢܐ ܕܘܙܘܬܐ. ܠܐ، ܡܢܕܝ ܠܐܟܐ، ܡܢܕܝ ܠܐܟܐ ܝܠܗ ܩܕ ܐܢܝ ܐܢܫ̈ܐ 300 ܫܢ̈ܐ ܬܡܐ ܐܬܝܢܐ ܬܡܐ، ܘܚܕܟܡܐ ܐܢܫ̈ܐ refugee ܥܒܝܪܐ ܡܢ ܐܬܪܐ ܕܐܝܪܢ ܓܘ ܐܬܪܐ ܕܥܝܪܩ، ܐܕܝܐ ܒܥܝ ܐܬܪܐ ܫܩܠܝܢܝ. ܐܗܐ ܪܒܐ ܡܓܚܟܢܬܐ ܝܠܗ ܡܝܩܪܐ ܢܘܪܝ، ܩܕ ܐܢܫ̈ܐ ܓܘ ܐܬܪܐ ܕܓܢܗ ܢܘܟܪ̈ܝܐ ܐܬܝܢܐ، ܡܓܪ ܓܘܬܐ ܬܡܐ ܦܠܝܚܐ ܝܢܐ، ܐܕܝܐ ܒܥܝ ܡܪܐ ܕܐܬܪܐ ܗܘܝܢܝ. ܗܠܒܬ ܡܝܩܪܐ ܓܘܪܓ ܘܗܪ ܗܕܟ ܡܝܩܪܐ ܢܘܪܝܟ، ܐܗܐ ܝܠܗ ܚܕ ܢܘܩܙܐ ܪܒܐ ܐܢܢܩܝܐ ܒܕܘܙܘܬܐ، ܘܐܝܡܐ ܐܚܪܢܐ ܪܒܐ ܗܘܡܙܡ ܠܢ ܓܘ ܦܪܣܩܠܐ ܕܚܘܝܕܐ ܡܢ ܡܝܩܪܐ ܣܪܓܝ ܣܢܓܪܝ. ܣܪܓܝ ܣܢܓܪܝ ܒܫܡܥܝܢ ܝܠܗ ܒܕܘܙܘܬܐ، ܐܢ ܡܨܐ ܒܬܫܝܕܘܢ، ܐܢ ܡܨܐ ܩܪܐ ܚܕ ܬܠܦܘܢ ܥܒܪ ܓܘ ܗܡܙܡܬܐ ܡܢܝܢܝ. ܐܗܐ ܝܠܗ ܚܕ ܢܘܩܙܐ ܕܡܓܕ ܩܕ ܐܘܡܬܐ ܐܬܘܪܝܬܐ ܟܠܗ ܗܘܝ ܠܗ ܩܛܝܬܐ ܥܠܘܗ، ܝܢ ܛܠܒܝܬ̈ܐ ܕܝܢ، ܐܢ ܠܐ ܝܢܐ ܦܝܫܐ ܚܙܝܐ ܒܟܬܒܬܐ، ܩܕ ܡܘܕܝ ܝܢܐ ܡܛܠܒ̈ܐ ܕܐܘܡܬܐ. ܐܢܝ ܓܒ̈ܐ ܕܝܢܐ ܚܕܟܡܐ ܡܢܗ ܝܗܒܐ ܗܘ ܦܣܣܐ ܩܕ ܐܗܐ ܡܢܕܝ ܐܙܠ ܠܩܕܡܐ. ܐܘܡܬܐ ܐܬܘܪܝܬܐ، ܡܘܕܝ ܝܠܗ ܡܛܠܒܐ ܕܝܗ، ܕܐܟܝ ܒܬ ܦܝܫܐ ܚܘܫܒܢܬܐ، ܒܬ ܦܝܫܐ ܩܘܒܠܬܐ ܬܚܘܬ ܫܡܐ ܕܐܘܡܬܐ، ܒܬ ܦܝܫܐ ܩܘܒܠܬܐ ܬܚܘܬ ܫܡܐ ܟܪܣܛܝܢܐ، ܚܩܘܝܬ̈ܐ ܕܝܗ ܡܘܕܝ ܝܢܐ، ܡܛܠܒ̈ܐ ܕܝܗ ܡܘܕܝ ܝܢܐ، ܘܠܐ ܗܘܝܐ ܚܕܟܡܐ ܓܒ̈ܐ ܕܝܢܐ ܬܡܐ ܦܝܫܐ ܒܪܝܐ ܒܩܘܪܕܝܐ ܝܢ ܒܥܪܒܝܐ، ܐܢܝ ܐܬܝ ܩܛܝܬܐ ܕܐܝܐ ܐܘܡܬܐ ܟܠܢܐܝܬ ܥܒܕܝ ܠܗ. ܐܗܐ ܝܠܗ ܚܕ ܢܘܩܙܐ ܪܒܐ ܐܢܢܩܝܐ ܒܚܙܝܐ ܝܘܚ ܠܐ ܗܘܝܐ، ܚܝܡܐ ܐܢܬ ܝܘܬ ܡܢ central government ܝܗܘܐ ܓܘ ܒܓܕܕ، ܒܟܠܝܐ ܡܢܝܗܝ ܕܪܩܘܒܠ ܩܘܪܕܝܐ ܘܐܝܡܐ ܐܚܪܢܐ ܒܐܬܝܐ ܒܓܪܫܐ ܕܪܢܐ. ܡܚܝܐ ܝܘܬ ܐܢܬ ܗܪ opposition ܐܝܬܠܘܟ ܚܪܬܐ ܓܘ central government ܩܕ ܝܘܬ ܝܬܝܒܐ ܓܘ ܒܓܕܕ. ܐܢܝ ܠܐ ܝܠܗ ܪܒܐ ܨܦܝܬܐ، ܓܪܓ ܦܝܫܐ ܗܘܝܐ ܨܦܝܬܐ ܘܐܘܡܬܢ ܐܬܘܪܝܬܐ ܐܕܝܘܡ ܒܕܘܙܘܬܐ ܓܪܓ ܠܐ ܦܝܫܐ ܗܪ ܓܘ ܚܫܟܐ، ܓܪܓ ܗܘܝ ܠܗ ܒܠܕܘܬܐ ܘܝܕܥܬܐ، ܐܝܟ ܒܚܙܝܐ ܝܘܚ ܚܕܟܡܐ ܓܒ̈ܐ ܗܘܝܢܐ ܓܪܝܫܐ ܕܪܢܐ ܘܚܕܟܡܐ ܓܒ̈ܐ ܠܐ ܝܢܐ ܓܪܝܫܐ ܕܪܢܐ، ܠܕܐܗܐ ܡܢܕܝ ܩܕ ܐܗܐ ܩܘܪܕܝܐ ܒܥܝ ܦܪܫ ܠܗ ܓܢܗ، ܘܐܢ ܦܪܝܫܐ ܠܗ ܩܘܪܕܝܐ ܓܢܗ، ܒܥܝܢ ܡܕܥܢ ܘinternational community ܠܐ ܝܠܗ ܪܙܝ ܡܢܗ، ܐܬܪ̈ܘܬܐ ܐܝܟ ܗܪ ܐܡܪܝܟܐ ܒܓܢܗ ܠܐ ܝܠܗ ܪܙܝ ܡܢܗ، ܝܘܪܘܦ ܠܐ ܝܠܗ ܪܙܝ، ܪܒܐ ܐܬܪ̈ܘܬܐ، ܐܘܣܬܪܠܝܐ ܓܘ ܬܦܩܝܬ̈ܐ ܪܒܐ ܕܝܘܚ ܬܦܝܩܐ ܡܢܗ ܡܘܚܙܝܐ ܝܢܐ ܗܡܫܐ ܕܪܩܘܒܠܘܬܐ، ܠܐ ܝܢܐ ܗܘܝܐ ܪܙܝ ܡܢܗ. ܐܢܐ ܒܚܫܒܐ ܝܘܢ ܬܗܘܝ ܠܗ ܚܕ ܟܘܬܪܐ ܪܒܐ ܟܘܪܐ، ܡܨܝ ܥܒܕܝ ܠܗ، ܐܝܢܐ ܐܢܝ ܐܡܘܬ̈ܐ ܓܘܪ̈ܐ ܠܐ ܝܗܒܝ ܫܩܠܝ ܡܢܗ، ܠܐ ܣܢܕܝ ܠܗ، ܡܢ ܣܒܒ ܐܕܝܘܡ ܒܚܙܝܐ ܝܘܚ ܗܪ ܐܗܐ ܩܨܬ ܕܐܪܡܝܢܝܐ، ܩܪܒܐܓ، ܐܝܡܢ ܦܝܫܐ ܝܠܗ ܩܘܛܩܛܐ ܕܝܢܐ ܒܩܪܡܐ ܦܠܫܐ ܡܢ ܕܐܢܝ ܐܙܪܒܝܓܢ، ܒܚܙܝܐ ܝܘܚ ܓܘ ܕܐܗܐ ܫܩܠܬܐ ܕܚܕ ܣܗܡܐ ܘܒܩܪܝܢܐ ܓܢܗ ܩܪܒܐܓ ܩܕ ܒܥܝ ܥܒܕ ܦܪܫܝ ܠܗ ܓܢܗ ܘܝܢܐ ܕܒܝܩܘ ܐܪܡܢܝܐ ܬܡܐ، ܟܡܐ ܕܝܢܐ ܦܪܦܘܠܐ ܒܐܘܣܬܪܠܝܐ ܗܪ recognize ܠܐ ܝܠܗ ܥܒܕܐ. ܣܒܒ ܗܠܐ ܘܐܬܪ̈ܘܬܐ ܐܚܪܢܐ ܠܐ ܝܢܐ ܥܒܕܐ recognize. ܚܕ state ܐܝܟ New South Wales ܡܢܕܪܫ ܥܒܕܐ ܝܠܗ recognize. ܡܢܕܪܫ ܓܫܩܬܐ ܠܗ ܐܝܢܐ، ܐܢܐ ܒܚܫܒܢ ܩܘܪܕܝܐ ܒܬ ܗܘܝ ܠܗ ܐܢܝ ܟܘܬܪ̈ܐ ܩܕ ܪܒܐ ܐܬܪ̈ܘܬܐ ܠܐ ܩܒܠܝ ܠܗ، ܘܦܪܝܫܐܝܬ ܬܘܪܟܝܐ ܘܐܝܪܢ ܘܣܘܪܝܐ ܘܥܝܪܩ، ܘܗܪ ܒܗܝ ܥܕܢܬܐ ܐܬܪ̈ܘܬܐ ܫܒܒܘܬܐ ܕܥܪܒܝܐ ܟܠܗ ܠܐ ܒܥܝ ܦܝܫܐ ܩܘܛܩܛܐ. ܐܚܢܢ ܓܪܓ ܟܠܝܬܢ ܝܕܥܚ ܠܗ ܘܣܠܡܬܘܬܐ ܕܐܘܡܬܢ ܐܬܘܪܝܬܐ ܘܚܩܘܝܬ̈ܐ ܕܐܘܡܬܐ ܐܬܘܪܝܬܐ ܪܒܐ ܐܢܢܩܝܬܐ ܝܢܐ. ܒܣܝܡܐ ܪܒܐ ܡܝܩܪܐ ܕܝܘܝܕ، ܡܝܩܪܐ ܗܘܪܡܙ، ܐܚܢܢ ܐܝܬܠܢ 3 ܕܩܝܩ̈ܐ ܐܚܪ̈ܢܐ ܩܐ segment ܕܝܢ ܩܕ ܦܪܩܢܝ. ܚܒܪ̈ܢܐ ܩܕ ܐܝܬܠܘܟܘܢ ܩܕ ܗܢܝܬܘܢ ܒܣܡܐ ܠܘܟܘܢ ܓܘ ܕܐܢܝ 3 ܕܩܝܩ̈ܐ، ܐܢ ܚܒܪܐ ܐܚܪܝܐ ܒܥܝܬܘܢ ܒܣܡܐ ܠܘܟܘܢ. ܡܝܩܪܐ ܓܘܪܓ، ܛܥܢܬܐ ܕܡܢܬܐ ܟܠܢܐܝܬ ܡܢܘܟܘܢ ܠܕܐܢܝ ܫܘܠܢܘܟܘܢ ܘܠܦܪܣܬܐ ܕܐܢܝ ܡܛܥܢܘܝܬ̈ܐ ܩܐ ܒܢܝ̈ ܐܘܡܬܢ. ܐܝܬܠܝ ܗܝܒܝ ܐܢܝ ܗܡܙܡܝܬ̈ܢ ܠܐ ܦܝܫܝ ܐܚܟܝ ܗܕܟܐ ܫܡܝܥܬܐ ܡܫܡܝܥܐ، ܐܝܢܐ ܓܪܓ ܦܘܠܚܢܐ ܗܘܐ ܥܠܗ ܐܘܡܬܐ ܟܠ ܐܬܘܪܝܐ، ܟܠ ܦܪܨܘܦܐ ܕܒܩܪܝܐ ܝܠܗ ܓܢܗ ܐܬܘܪܝܐ، ܓܪܓ ܡܚܙܐ ܠܗ ܟܠܝܬܗ ܡܢ ܕܐܝܐ ܐܚܘܠ. ܠܐ ܡܨܚ ܐܚܢܢ ܗܘܚ ܗܠ ܐܒܕ ܩܘܠܐ ܒܐܝܕܬ̈ܐ ܕܦܪ̈ܨܘܦܐ ܢܘܟܪ̈ܝܐ، ܝܢ ܐܢܫ̈ܐ ܕܝܢܐ ܦܝܫܐ ܐܣܝܪ̈ܐ ܒܡܠܬ̈ܐ ܢܘܟܪ̈ܝܐ، ܩܕ ܐܢܝ ܡܓܘܓܝ ܠܢ ܘܐܢܝ ܛܪܝ ܠܗ ܩܨܬ ܕܐܘܡܬܐ ܐܬܘܪܝܬܐ. ܐܕܝܘܡ ܝܘܡܐ ܐܢܢܩܝܬܐ ܝܠܗ ܟܠ ܐܬܘܪܝܐ ܒܩܪ ܡܘܕܝ ܒܝܬ ܙܒܘܬܐ ܐܘܡܬܢܝܬܐ ܐܬܘܪܝܬܐ ܓܘ ܥܝܪܩ، ܡܢܝ ܝܠܗ ܦܠܫܐ ܩܬܗ، ܡܘܕܝ ܝܢܐ ܚܩܘܝܬ̈ܐ ܕܝܢ، ܡܢܝ ܝܠܗ ܡܬܒܐ ܐܝܐ ܩܨܬ ܕܝܢ، ܡܢܝ ܝܠܗ ܒܣܢܕܐ ܐܝܐ ܩܨܬ ܕܝܢ. ܐܢܐ ܡܢܕܝܢ̈ܐ ܝܢܐ ܪܒܐ ܐܢܢܩܝܐ، ܓܪܓ ܟܠܢ ܦܠܚܚ ܥܠܝܗܝ ܘܡܬܚ ܟܪ ܚܝܠܐ ܠܓܒܐ ܕܝܢ ܩܕ ܠܐ ܒܟܝܦܐ ܕܓܢܗ ܦܠܛܝ ܚܕܟܡܐ ܦܘܣܩܢ̈ܐ ܕܚܪܬܐ ܕܚܪܝܬܐ ܗܘܝ ܪܒܐ ܚܪܒܐ ܩܐ ܕܥܬܝܕ ܕܐܝܐ ܐܘܡܬܐ. ܘܡܢܕܪܫ ܛܥܢܬܐ ܕܡܢܬܐ ܡܢ ܟܠܘܟܘܢ. ܗܘܝܬܘܢ ܒܣܝܡ̈ܐ ܟܒܘ ܥܠ ܫܘܠܢ̈ܐ ܩܕ ܬܡܐ ܥܒܕܝܬܘܢ، ܐܝܬ ܠܝ ܗܒܝ ܩܕ ܒܘܫ ܙܘܕܐ ܒܬ ܗܘܝܬܘܢ ܡܢܬܝܢ̈ܐ، ܟܠ ܝܘܡ ܐܚܢܢ ܒܚܙܝܐ ܝܘܚ ܟܡܐ ܥܒܕܝܬ̈ܐ ܕܝܘܟܘܢ ܡܪܐ ܕܝܘܬܪܢܐ ܝܢܐ. ܦܪܝܫܐܝܬ ܟܐ ܡܕܥܬܐ ܕܐܬܐ ܐܬܘܪܝܬܐ ܦܝܫܐ ܩܘܒܠܬܐ ܒܚܘܟܡܐ ܕܐܘܣܬܪܠܝܐ ܪܒܐ ܪܒܐ ܐܢܢܩܝܬܐ ܝܗܘܐ ܩܕ ܐܚܢܢ ܐܕܝܘܡ ܝܘܡܐ ܒܚܕܝܐ ܝܘܚ ܥܡ ܕܝܬܢ ܐܚܢܢ. ܡܝܩܪܐ ܢܘܪܝ، ܠܐ ܒܚܫܒܐ. ܟܡ ܕܘܙ ܝܠܗ، ܗܘܝܬܘܢ ܒܣܝܡ̈ܐ ܩܐ ܦܘܠܚܢܘܟܘܢ ܫܦܝܪܐ ܘܡܢܬܝܢܐ، ܐܝܬ ܠܝ ܗܒܝ ܓܘ ܕܥܬܝܕ ܒܘܫ ܪܒܐ ܒܬ ܡܢܬܝܬܘܢ، ܡܝܩܪܐ ܗܘܪܡܙ، ܡܝܩܪܐ ܕܝܘܝܕ. ܐܢܐ ܒܬ ܗܘܝ ܗܘܐ ܠܝ ܒܘܩܪ̈ܐ ܐܚܪ̈ܢܐ، ܐܝܢܐ ܐܠܗܐ ܡܢܬܐ، ܚܕܐ ܓܗܐ ܐܚܪܬܐ ܚܕ ܬܦܩܬܐ ܒܬ ܥܒܕܚ، ܐܢܝ ܒܘܩܪ̈ܐ ܙܐ ܡܢܕܪܫ ܡܢܘܟܘܢ ܟܐ ܡܨܚ ܒܩܪܚ. ܝܕܥܝܬܘܢ ܡܘܕܝ ܡܚܠܝܬܐ ܐܚܟܝ ܒܘܩܪܘܟܘܢ ܗܘܝܐ ܝܢܐ ܐܣܝܪ̈ܐ ܒܚܕܟܡܐ ܐܗܘܠܬ̈ܐ، ܩܕ ܒܙܘܕܐ ܒܥܝܐ ܠܗ ܪܒܐ ܥܕܢܐ، ܘܐܚܢܢ ܥܕܢܢ ܝܠܗ ܟܪܝܬܐ. ܐܝܢܐ ܟܠ ܕܐܟܝ ܕܗܘܝܐ ܗܘܝܬܘܢ ܒܣܝܡ̈ܐ ܪܒܐ، ܐܚܢܢ ܦܬܝܚܐ ܝܘܚ ܩܐ ܟܠ ܒܘܩܪܐ ܕܥܬܝܕ ܕܗܘܝ، ܚܘܒܢ ܐܝܩܪܢ ܝܠܗ ܪܒܐ، ܐܝܢܐ ܓܪܓ ܩܨܬܐ ܕܐܘܡܬܐ ܐܬܘܪܝܬܐ ܗܘܝܐ ܪܒܐ ܣܦܝܩܐ ܘܟܠ ܐܬܘܪܝܐ ܝܕܥ ܠܗ، ܘܟܠ ܐܬܘܪܝܐ ܓܪܓ ܫܪܟ ܘܗܘܐ ܣܢܕܢܐ. ܐܕܝܘܡ ܩܨܬܐ ܕܝܢ ܓܪܓ ܠܐ ܦܝܫܐ ܬܠܝܩܬܐ، ܘܫܡܢ ܐܬܘܪܝܐ ܓܪܓ ܕܥܪ، ܘܚܩܘܬܐ ܓܪܓ ܗܘܝܐ ܬܚܘܬ ܫܡܐ ܐܬܘܪܝܐ، ܠܐ ܫܡܐ ܟܪܣܛܝܢܐ ܘܠܐ ܬܠܬܐ ܫܡܢ̈ܐ، ܘܬܚܘܬ ܚܕ ܐܬܐ، ܐܬܐ ܕܐܘܡܬܐ ܐܬܘܪܝܬܐ. ܪܒܐ ܐܢܢܩܝܬܐ ܝܠܗ ܓܪܓ ܟܠ ܥܒܪܝ ܓܘ ܕܐܝܐ ܩܨܬܐ ܘܕܪܫܝ. ܚܘܒܢ ܐܝܩܪܢ ܪܒܐ ܝܠܗ ܩܬܘܟܘܢ، ܩܐ ܝܪܬܘܟܘܢ، ܦܠܛܬܢ ܠܕܐܗܐ ܦܪܣ ܚܙܘܐ ܡܝܩܪܐ، ܘܗܪ ܒܥܕܢܐ ܩܐ ܟܠ ܚܒܪ̈ܘܬܐ ܐܢܝ ܕܗܝܪܝ ܠܢ، ܡܝܩܪܐ ܦܪܕܪܝܟ ܕܘܡܢ ܘܪܒܐ ܦܪ̈ܨܘܦܐ ܐܚܪ̈ܢܐ ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ، ܓܘ ܚܘܪܙܐ ܦܪ̈ܝܫܐ ܦܪ̈ܝܫܐ، ܕܗܝܪܝ ܠܢ ܕܦܪܣܚ ܩܠܢ ܘܫܡܐ ܐܘܡܬܐ ܐܬܘܪܝܬܐ ܩܐܠܢܝ، ܘܗܪ ܒܥܕܢܐ ܚܒܪ̈ܢܢܝ، ܘܐܗܐ ܦܪܣ ܩܠܢ ܚܩܝܪܐ ܩܠܐ ܕܚܘܝܕܐ ܕܝܠܗ ܚܕ ܡܕܪܫܬܐ ܩܐ ܐܘܡܬܐ ܐܬܘܪܝܬܐ، ܕܡܓܘܗ ܟܐ ܦܪܣܚ ܠܗ ܩܠܐ ܕܐܘܡܬܐ ܐܬܘܪܝܬܐ ܒܐܪܒܥܐ ܩܘܨܝܬ̈ܐ ܕܕܘܢܝܐ. ܒܣܝܡܐ ܪܒܐ، ܚܘܒܢ ܐܝܩܪܢ ܪܒܐ ܝܠܗ ܩܬܘܟܘܢ، ܚܝܐ ܓܢܘܟܘܢ، ܚܝܐ ܓܢ ܕܐܘܡܬܐ ܐܬܘܪܝܬܐ. ܒܣܝܡܐ ܪܒܐ. ܒܣܝܡܐ ܪܒܐ. ܐܬܘܪ̈ܝܐ ܡܘܚܒ̈ܐ، ܕܐܟܝ ܠܐܙܡ ܡܘܝܕܐ ܠܗ ܫܡܥܚ ܠܡܚܒܪܝܬܐ ܡܢ ܥܕܬܐ ܕܡܕܢܚܐ ܒܫܡܐ ܕܩܠܐ ܕܣܒܪܐ، ܡܝܩܪܬܐ ܢܢܣܝ ܡܢ ܡܝܩܪܐ ܦܝܠܝܦ، ܐܕܝܐ ܟܐ ܡܚܒܪܝܬܐ ܩܬܘܟܘܢ ܬܢܝ ܠܗܘܢ، ܩܕ ܡܘܝܕܐ ܩܐ ܒܘܡܐ ܦܪܝܫܐܝܬ ܒܘܬ ܦܣܬܝܒܠ ܕܐܬܘܪ̈ܝܐ ܩܕ ܓܘ ܕܐܗܐ weekend ܝܠܗ. ܠܐ ܡܢܫܝܬܘܢ ܫܒܬܐ ܚܕܒܫܒܐ ܓܘ ܥܘܡܪܐ ܕܥܕܬܐ ܕܡܕܢܚܐ ܦܣܬܝܒܠ، food festival ܐܝܬܢ، ܗܘܝܬܘܢ ܬܡܐ. ܐܙ ܡܘܝܕܐ ܠܗ ܕܐܗܐ ܣܗܡܐ ܚܙܚ ܠܗ، ܐܚܬܘܢ ܟܐ ܐܙܠܝܬܘܢ ܬܡܐ، ܪܒܐ ܣܘܕܢܬܐ ܗܘܝܐ ܝܠܗ. ܗܐ، ܕܘܙ ܝܠܗ. ܒܚܫܒܐ ܗܕܪܚܬܐ ܕܐܕܝܐ ܩܬܘܟܘܢ ܡܚܙܝܚ ܠܗ، ܐܝܢܐ ܟܠܢܐܝܬ، ܗܘ ܡܢܕܝ ܒܘܫ ܫܦܝܪܐ ܩܕ ܫܡܥ ܠܘܟܘܢ ܡܢ ܐܘܣܬܪܠܝܐ، ܡܘ ܝܗܘܐ، ܐܢܬ ܒܚܫܒܬܐ؟ ܐܢܐ ܪܘܫܡܝܬܐ ܝܘܡܐ ܕܐܬܘܪ ܩܕ ܪܘܫܡܝܬܐ ܕܝܠܗ ܚܘܟܡܐ. ܐܗܐ ܚܕ ܪܒܐ ܪܒܐ ܓܘܪܐ ܝܠܗ، ܚܕ ܪܒܐ، ܐܝܘ ܐܝ ܒܘܬ ܕܐܗܐ ܡܣܠܐ ܪܒܐ ܫܦܝܪܬܐ ܬܘܚܡܢܬܐ ܝܠܗ، ܐܝܬ ܠܝ ܗܝܒܝ ܟܠܗ ܐܬܪ̈ܘܬܐ ܐܚܪ̈ܢܐ ܙܐ، ܐܗܐ ܝܘܡܐ، ܒܚܕ ܚܕܘܬܐ، ܒܚܕ ܪܓܕܐ، ܒܚܕ ܫܘܪܐ، ܒconference، ܡܕܥܝ ܠܗ ܩܐ ܟܠ ܝܠ̈ܐ ܕܝܢ ܓܝܠܢ، ܘܦܐܫ ܕܒܝܩܐ ܪܘܫܡܐܝܬ. ܦܪܝܫܐܝܬ ܩܒܠܬܐ ܕܐܬܐ ܐܬܘܪܝܬܐ، ܐܙܠ ܪܒܐ ܚܕ ܡܢܕܝ ܐܢܢܩܝܬܐ ܝܠܗ. ܠܐ ܝܠܗ ܐܚܟܝ ܝܘܡܐ ܕܐܬܘܪ̈ܝܐ، ܐܝܢܐ ܩܒܠܬܐ ܕܐܬܐ ܐܬܘܪܝܬܐ ܩܐ ܬܡܐ ܓܘ ܐܘܣܬܪܠܝܐ ܪܘܫܡܐܝܬ ܩܒܘܠܐ ܡܢ ܚܕ ܐܬܪܐ، ܡܢ ܚܕ ܐܬܪܐ ܐܬܘܪܝܐ. ܕܘܙ ܝܠܗ. ܪܒܐ، ܪܒܐ ܡܚܕܝܢܬܐ ܝܗܘܐ، ܡܬܚܟܪܝܐ ܝܗܘܐ، ܗܠܒܬ ܟܐ ܡܨܚ ܗܘܐ ܒܘܫ ܝܘܠܦܢܐ ܫܩܠܚ ܗܘܐ ܡܢܗ، ܐܝܢܐ ܐܠܗܐ ܡܢܬܝ ܓܢ ܐܚܪ̈ܢܐ. ܐܚܪܢܐ ܚܙܝ ܐܚܢܢ ܓܪܓ ܟܠܫܚ ܩܕ ܣܥܬ̈ܐ ܢܝܚܐ ܢܝܚܐ ܒܚܣܬܐ ܡܙܝܘܕܐ، ܚܕ ܝܘܡܐ ܒܡܛܚ ܕܗܘ ܕܪܓܐ ܩܕ ܡܨܚ 24 ܣܥܬ̈ܐ ܚܕ ܚܘܪܙܐ ܗܘܐ ܠܢ ܩܕ ܗܘ ܡܪܝ ܕܘܬܪܢܐ ܩܐ ܟܠ ܐܬܘܪ̈ܝܐ. ܐܠܗܐ ܡܢܬܝ. ܦܪܝܫܐܝܬ ܐܬܘܪ̈ܝܐ ܡܘܚܒ̈ܐ، ܐܚܢܢ ܚܘܪܙܐ ܩܕ ܩܬܘܟܘܢ ܡܝܘܝܐ ܝܘܚ، ܗܝܟ ܚܕ ܣܢܕܬܐ ܠܝܬ ܠܢ، ܗܝܟ ܚܕ ܓܒܐ. ܐܢ ܐܚܬܘܢ ܒܥܝܬܘܢ ܐܪܚܐ ܕܐܗܐ ܚܘܪܙܐ ܗܘܝܬܘܢ، ܡܢ ܬܘܟܘܢ ܬܢܚ ܠܗ ܦܩܕܘܢ ܠܐܟܐ، ܬܝܡܘܢ ܬܦܠܝܬܐ ܡܢ ܕܡ ܓܒܐ ܝܬܘܢ، ܡܢ ܕܡ ܥܕܬܐ ܝܬܘܢ، ܡܢ ܕܡ ܡܕܝܢܬܐ ܝܬܘܢ. ܣܒܒ ܐܚܢܢ ܬܦܘܬ ܠܐ ܝܘܚ ܡܬܘܝܐ. ܬܚܡܢܬܐ ܕܝܘܟܘܢ ܝܠܗ، ܗܩܘܝܬܐ ܡܢ ܕܝܘܟܘܢ ܝܠܗ، ܦܪܫܝܬܘܢ ܠܗ. ܐܚܢܢ ܟܠܝܬܐ ܕܝܢ ܝܠܗ ܩܐ ܐܘܡܬܐ ܐܬܘܪܝܬܐ، ܬܚܘܬ ܚܕ ܫܡܐ ܐܬܘܪܝܐ، ܬܚܘܬ ܚܕ ܐܬܘܪܝܬܐ، ܬܚܘܬ ܚܕ ܐܬܪܐ ܒܫܡܐ ܕܐܬܘܪ. ܐܝܢܐ ܐܚܪܢܐ ܟܠ ܚܕ ܬܚܡܢܬܗ ܦܪܝܫܬܐ ܝܠܗ ܫܘܦܐ ܕܓܢܗ، ܐܚܢܢ ܒܬܘܕܝܬ̈ܐ ܫܘܪܐ ܠܝܬ ܠܢ، ܟܠ ܚܕ ܐܢܫܐ ܐܙܕ ܓܘ ܕܐܢ ܥܘܡܪܐ ܕܒܝܗ ܝܠܗ ܨܠܘܬܐ ܨܠܝ ܠܗ. ܐܝܢܐ ܐܚܢܢ ܡܚ ܚܕ ܦܪܣ ܚܙܘܐ ܐܬܘܪܝܐ ܕܐܕܝܘܡ، ܗܩܘܝܬܢ ܐܗܐ ܝܠܗ ܩܕ ܩܬܘܟܘܢ ܝܗܒܚ ܥܕܢܐ ܠܐ ܬܦܘܬ ܡܢ ܕܡ ܓܒܐ ܝܬܘܢ، ܡܐܝܟܐ ܝܬܘܢ، ܩܕ ܗܝܟ ܚܕ ܬܦܘܬ ܠܐ ܡܚܬܚ ܒܝܬ ܗܝܟ ܐܢܫܐ. So ܒܚܫܒܢ ܬܝܦܐ ܕܝܢ ܠܐ ܝܠܗ ܗܙܪ ܐܕܝܘܡ ܗܠ ܠܐ ܝܠܗ ܚܕ ܟܬܘܢܝܬܐ ܓܘ computer، ܚܫܒܢ ܙܐ ܬܚܡܢܬܐ ܟܠܢܐܝܬ، ܐܢܐ ܒܚܫܒܢ، ܓܘܪܓ، ܐܚܢܢ ܒܣ ܩܫܝܐ ܦܘܠܚܢܚ. ܓܒܐ ܕܝܢ ܒܣ ܩܫܝܐ ܦܘܠܚܢܐ. ܐܝܢܐ ܠܐ ܝܠܗ ܒܣܐ. ܦܪܣ ܚܙܘܢ ܓܪܓ ܪܒܐ independent ܗܘܝ، ܗܪ ܗܕܟ ܟܠܘܫܐ ܝܠܗ ܐܗܐ ܦܪܣ ܚܙܘܐ، ܪܒܐ ܡܪܟܪܝ ܝܠܗ، ܘܪܕܝܘ ܙܐ ܐܝܬܠܢ ܟܠ ܐܢܝ ܡܢܕܝܢ̈ܐ ܗܪ ܗܘܝ ܬܢܘܝܐ، ܘܥܠ ܒܝܢ ܩܐ ܗܘܪܡܙ ܫܐܗܝܢ ܡܢ ܕܝܘܝܕ ܕܝܘܝܕ ܬܢܢ ܗܘܐ ܚܫܒܬܝ ܕܝܗ ܐܗܐ ܝܠܗ ܩܕ، ܒܚܫܒܢ ܐܙܚ ܡܚܒܪܝܬܐ ܫܡܥܚ ܠܗ. ܪܒܐ ܨܦܝܝ، ܚܪܬܐ ܚܒܪܘܟ ܦܪܩ ܠܗ، ܚܒܪܘܟ ܦܪܩ ܠܗ. ܗܐ، ܒܚܫܒܢ ܐܢܐ ܐܗܐ ܚܒܪܐ ܪܘܦܘܢܐ ܩܘܪܕܝܐ، ܩܕ ܡܢܕܝ ܚܕ ܡܫܡܥܬܐ ܝܠܗ ܩܐ ܕܘܢܝܐ، ܩܕ ܐܚܢܢ ܒܪܡܘ ܒܣܦܪܐ ܝܘܚ ܘܫܪܘܝܐ ܝܘܚ. ܐܝܢܐ ܪܒܐ ܚܘܟܡܐ ܐܝܟ ܐܡܪܝܟܐ، ܐܝܟ ܐܠܡܢ، ܐܢܐ ܠܐ ܒܚܫܒܢ ܚܘܟܡܐ ܕܪܚܙܐ ܘܩܘܒܠܐ ܘܐܚܪ̈ܢܐ ܙܐ ܠܐ ܩܒܠܝ ܠܗ ܦܪܢܣܐ. ܐܝܢܐ ܐܗܐ ܚܕ ܡܢܕܝ ܐܚܢܢ ܓܪܓ ܗܫܝܪ ܗܘܚ، ܥܠ ܥܕܢܐ ܟܠܚ، ܡܢ ܐܕܝܐ ܫܪܚ ܦܘܠܚܢܐ، ܩܕ ܥܦܪܐ ܕܝܢ، ܐܘܡܬܐ ܕܝܢ، ܗܝ ܕܘܟܬܐ ܕܝܢ ܐܢ ܠܐ ܫܩܠܝ ܠܗ. ܒܚܝܠܐ ܕܐܠܗܐ. ܒܚܝܠܐ ܕܐܠܗܐ. ܐܬܘܪ̈ܝܐ ܡܘܚܒ̈ܐ، ܕܐܟܝ ܕܐܙܠ ܡܘܝܕܠܐ ܚܙܚ ܥܠ ܚܒܪ̈ܢܐ ܚܕ̈ܬܐ، ܡܚܒܪ̈ܝܬܐ ܡܢ ܥܕܬܐ ܕܡܕܢܚܐ، ܒܫܡܐ ܕܩܠܐ ܕܣܒܪܐ، ܩܐ ܡܚܒܪ̈ܝܬܐ ܩܕ ܒܣܝܡܐ ܪܒܐ. ܫܠܡܐ ܠܘܟܘܢ ܓܫܩܢ̈ܐ ܡܘܚܒ̈ܐ ܕܩܠܐ ܕܣܒܪܐ، ܐܢܐ ܝܘܢ ܢܢܣܝ ܣܪܡܣ. ܘܐܢܐ ܝܘܢ ܦܝܠܝܦ ܝܘܢܢ. ܐܕܝܘܡ ܒܝܗܒܐ ܝܘܚ ܚܕܟܡܐ ܪ̈ܦܦܐ ܥܕܢܘܟܘܢ ܕܒܩܚ ܠܗ ܘܡܕܥܚ ܠܘܟܘܢ ܒܘܬ ܙܘܝܚܐ ܐܬܘܪܝܐ ܩܕ ܒܫܩܠ ܫܘܦܐ ܓܘ ܕܪܬܐ ܕܥܘܡܪܐ ܕܡܪܬܝ ܡܪܝܡ، ܝܘܡܐ ܕܫܒܬܐ ܘܚܕܒܫܒܐ 24 ܘ25 ܒܝܪܚܐ ܕJune ܚܙܝܪܢ. ܡܘܚܒ̈ܝ، ܐܗܐ ܝܠܗ ܫܢܬܐ ܕ16 ܩܕ ܐܚܢܢ ܐܝܬܠܢ ܐܗܐ ܡܪܐ ܕܐܩܒܠ ܝܘܚ ܒܕܒܩܐ ܝܘܚ ܐܗܐ ܙܘܝܚܐ ܐܬܘܪܝܐ ܓܘ ܥܘܡܪܐ ܕܡܪܬܝ ܡܪܝܡ، ܘܪܒܐ ܡܪܐ ܕܐܩܒܠ ܝܘܚ ܩܕ ܝܘܟܘܢ ܟܐ ܚܙܚ ܗܡܫܐ ܩܕ ܟܐ ܐܬܝܬܘܢ، ܟܐ ܡܒܣܡܝܬܘܢ ܘܟܐ ܡܝܬܝܬܘܢ ܠܢ ܨܠܘܝܬ̈ܐ ܘܒܘܪ̈ܟܬܐ. ܘܗܪ ܗܕܟܐ ܩܐ ܟܠ ܕܐܢܝ ܩܕ ܒܝܢܐ ܒܢܛܪܐ ܓܘ ܕܐܗܐ ܙܘܝܚܐ ܩܕ ܗܝܘܪܐ ܝܢܐ ܩܐ ܟܠ ܥܒܘܕ̈ܐ، ܐܚܘܢܘ̈ܬܐ ܚܬܘ̈ܬܐ ܐܬܘܪ̈ܝܐ، ܩܕ ܒܐܬܝܐ ܝܢܐ ܒܓܗܐ ܝܢܐ ܘܗܝܘܪܐ ܝܢܐ ܘܗܡܫܐ ܝܢܐ ܥܠܬܐ ܕܡܢܬܝܬܐ ܕܐܗܐ ܙܘܝܚܐ. ܙܘܝܚܐ. ܗܪ ܒܕܗܝ ܥܕܢܐ ܒܥܝܚ ܡܕܥܚ ܠܘܟܘܢ ܩܕ ܡܢ ܐܕܝܘܡ ܕܘܙܘܬܐ ܫܘܪܝܬܐ ܝܠܗ ܩܪܩܣܬܐ ܘܗܝܪܬܐ ܘܗܕܪܬܐ ܕܟܠ ܡܐܟܘܠܝܬ̈ܐ، ܘܒܛܠܒܚ ܡܢ ܟܠܢܬܘܟܘܢ ܡܢ ܐܕܝܘܡ ܬܠܬܒܫܒܐ، ܐܕܝܐ ܚܘܒ ܚܕܟܡܐ ܥܕܢܐ ܥܒܝܪܬܐ ܝܠܗ، ܐܝܢܐ ܡܢ ܩܘܕܡܐ ܡܢ ܒܬܪ ܣܥܬ 2:30 ܒܬ ܫܪܝ ܓܘ ܐܘܢܐ ܕܥܘܡܪܐ ܗܕܘܪܐ ܘܩܪܩܘܙܐ ܩܐ ܙܘܝܚܐ. ܒܝܕܥܝܐ ܝܘܚ ܩܕ ܒܚܫܒܐ ܝܬܘܢ ܚܡܐ ܝܠܗ، ܐܝܢܐ ܓܘ ܐܘܢܐ ܟܘܠܝܪܐ ܝܬܘܢ ܘܟܠ ܪܗܬܘܬܐ ܩܬܘܟܘܢ ܦܝܫܬܐ ܝܠܗ ܗܘܕܪܬܐ، ܘܒܛܠܒܚ ܡܢ ܚܢܝܡ̈ܐ ܚܬܘ̈ܬܢ ܐܚܘܢܘ̈ܬܢ ܠܐ ܒܬܦܘܬ ܕܐܝܬ ܠܘܟܘܢ ܥܕܢܐ ܐܬܝܬܘܢ ܘܗܝܪܝܬܘܢ ܓܘ ܣܝܥܬ̈ܐ ܦܪ̈ܝܫܐ ܐܝܬ ܠܗܘܢ ܩܪܩܣܬܐ ܘܗܝܪܬܐ، ܣܢܝܩܐ ܕܗܝܪܬܐ ܝܢܐ. ܗܩ ܦܝܠܝܦ ܓܢ ܒܥܝܢ ܡܕܥܢ ܐܢܝ ܒܟܪܬܐ ܩܕ ܒܚܙܝܐ ܝܬܘܢ ܓܘ ܐܝܕܐ ܕܝܢܐ، ܐܝܬܠܢ ܠܐܟܐ ܓܘ ܥܘܡܪܐ، ܓܘ office ܕܥܘܡܪܐ، ܟܐ ܡܨܝܬܘܢ ܐܬܝܬܘܢ ܫܩܠܝܬܘܢ ܦܪܠܝܬܘܢ ܠܗܘܢ ܓܘ ܫܒܒܘܬܘܟܘܢ، ܝܢ ܓܘ building ܕܒܚܝܐ ܝܬܘܢ، ܝܢ ܩܐ ܓܘ ܫܘܠܘܟܘܢ، ܟܕܝܬܘܢ ܩܐ ܕܘܣܬ̈ܐ، ܚܒܪ̈ܘܝܐ، ܚܒܪ̈ܝܬܐ ܢܘܟܪ̈ܝܐ، ܩܕ ܐܬܝ ܘܝܕܥܝ ܒܘܬ ܐܘܡܬܐ ܐܬܘܪܝܬܐ ܘܗܘܝ ܠܗܘܢ ܚܕ ܥܕܢܐ ܪܒܐ ܒܣܝܡܬܐ ܓܘ ܕܐܗܐ ܙܘܝܚܐ. ܐܡܝܢܐܝܬ ܒܛܥܢܚ ܡܢܬܐ ܡܢܘܟܘܢ ܩܕ ܐܢܝ ܟܡܐ ܫܢ̈ܐ، ܐܢܝ 16 ܫܢ̈ܐ ܩܕ ܝܢ ܠܐܟܐ ܒܣܢܕܐ ܝܬܘܢ ܓܘ ܕܐܗܐ ܙܘܝܚܐ، ܩܐ ܟܠ ܕܩܕ ܒܐܬܝܐ ܝܢܐ ܡܢ ܐܘܪܚܐ ܪܚܩܐ ܝܢ ܡܢ ܐܘܪܚܐ ܕܩܘܪܒܐ، ܗܪ ܓܘ ܕܐܗܐ Los Angeles ܕܐ ܐܘܪܚܐ ܕܚܕܟܡܐ ܪܚܩܐ ܝܢܐ، ܩܕ ܟܐ ܐܬܝ ܠܢ ܐܢܫ̈ܐ ܡܢ San Diego، ܚܬܘ̈ܬܐ ܐܚܘܢܘ̈ܬܐ ܡܢ Las Vegas، ܝܢ Orange County، ܝܢ ܕܘܟܢ̈ܐ ܐܚܪ̈ܢܐ. ܒܥܝܢ ܡܕܥܢ ܩܕ ܙܘܝܚܐ ܒܬ ܫܪܐ ܟܠ ܝܘܡܐ ܡܢ ܣܥܬ 12 ܟܘܬܪܐ ܗܠ ܣܥܬ 10 ܒܪܡܫܐ ܝܘܡܐ ܕܫܒܬܐ، ܘܗܪ ܗܕܟܐ ܝܘܡܐ ܕܚܕܒܫܒܐ. ܘܐܝܬܠܢ ܗܝܒܝ ܚܙܚ ܠܗ ܦܪܨܘܦܘܟܘܢ ܚܠܝܐ ܓܘ ܕܐܢܝ ܬܪܝ ܝܘܡܢ̈ܐ. ܒܛܠܒܚ ܡܢ ܟܠܢܬܘܟܘܢ ܫܩܘܠܘܢ ܕܘܣܬ̈ܐ، ܚܙܡܢ̈ܐ، ܚܒܪ̈ܘܬܐ، ܚܒܪ̈ܝܬܐ، ܦܩܕܘܢ ܬܝܡܘܢ ܘܫܪܝܟܘܢ ܓܘ ܕܐܗܐ ܙܘܝܚܐ. ܒܬ ܗܘܝ ܠܢ ܚܕ ܥܕܢܐ ܪܒܐ ܪܒܐ ܡܠܝܬܐ ܡܢ ܬܚܘܪ̈ܐ ܫܦܝܪ̈ܐ ܘܥܕܢܐ ܫܦܝܪܬܐ ܩܐ ܟܠܢܬܘܟܘܢ. ܬܪܥܐ ܕܥܘܡܪܐ ܒܬ ܗܘܐ ܦܬܝܚܐ ܩܕ ܐܢ ܒܥܝܬܘܢ ܩܕ ܡܕܥܝܬܘܢ ܩܐ ܡܠܬܐ ܢܘܟܪܝܐ، ܐܪ̈ܚܘܟܘܢ، ܕܘܣܬܘܟܘܢ، ܩܕ ܐܚܢܢ ܐܬܘܪ̈ܝܐ ܝܘܚ ܟܪ̈ܣܛܝܢܐ ܘܗܡܢܢ̈ܐ ܒܡܪܢ. ܒܬ ܗܘܝ ܠܢ ܫܡܫܢܐ ܕܡܪܥܝܬܐ ܩܕ ܒܬ ܗܘܝ ܓܘ ܕܐܢܝ ܬܪܝ ܝܘܡܢ̈ܐ ܓܘ ܟܠ ܕܐܢܝ ܣܥܬ̈ܐ، ܓܘ ܥܘܡܪܐ ܘܬܪܥܐ ܕܥܘܡܪܐ ܒܬ ܗܘܐ ܦܬܝܚܐ ܩܐ ܟܠ ܩܕ ܗܡܢܢ̈ܐ ܝܠܗ ܘܒܥܝ ܨܠܝ ܨܠܘܬܐ. ܡܘܚܒ̈ܝ، ܚܕ ܝܕܥܐ ܒܥܝܚ ܡܕܟܪܚ ܩܕ ܐܚܢܢ ܓܘ ܕܐܗܐ ܙܘܝܚܐ ܟܐ ܗܘܝ ܠܢ ܡܐܟܘܠܝܬ̈ܐ ܪܒܐ ܒܣܝܡ̈ܐ ܕܐܬܘܪ̈ܝܐ، ܒܕܗܘ ܚܘܒܐ، ܒܟܠ ܙܚܡܬܐ ܩܕ ܐܝܬܠܗܘܢ، ܐܝܢܐ ܒܟܠ ܚܝܠܐ ܐܚܢܢ ܒܥܝܚ ܓܪܒܚ ܩܕ ܗܘܝ ܠܢ ܚܕ ܙܘܝܚܐ ܪܒܐ ܡܒܣܡܢܐ. ܘܗܪ ܗܕܟܐ ܐܝܬܠܢ ܙܡܪ̈ܐ ܡܫܡܗ̈ܐ ܘܡܘܙܝܩܪ̈ܐ ܘܐܘܡܢܝ̈ܐ ܩܕ ܗܘܝ ܠܐܟܐ ܥܡܢ ܓܘ ܕܐܢܝ ܬܪܝ ܝܘܡܢ̈ܐ ܩܕ ܚܡܠܝܬܘܢ ܒܚܝܠܐ ܕܐܠܗܐ ܒܪܩܕܐ، ܪܩܕܐ ܕܐܬܘܪ̈ܝܐ، ܝܠܐ ܡܢܬܐ ܬܦܩܝ ܡܘܝܕܠܐ، ܒܘܝܕܠܐ. ܘܗܪ ܗܕܟܐ ܐܚܢܘܟܘܢ ܕܒܬ ܐܬܝܬܘܢ ܬܦܩܝܬܘܢ ܚܕ ܒܕܗܘ ܐܚܪܢܐ، ܘܐܚܢܢ ܒܝܘܟܘܢ ܚܕ ܐܚܪܢܐ ܒܚܙܚ ܠܘܟܘܢ. ܢܢܣܝ ܓܢ، ܐܚܢܢ ܪܒܐ ܫܬܒܗܘܪܚ ܩܕ ܐܠܗܐ ܚܕ ܗܕܟܐ ܚܝܠܐ ܒܝܗܒܢ ܩܕ ܟܡ ܣܓܕܝܐ ܐܘܕܝܘ ܝܘܡܐ 16 ܫܢ̈ܐ ܬܢܚ ܒܕܒܩܐ ܝܘܚ. ܩܕ ܫܢܬܐ ܩܕܡܝܬܐ ܫܘܪܝ ܠܢ ܪܒܐ ܒܙܕܥܝܐ ܝܘܚ، ܓܗܐ ܕܩܕܡܬܐ ܝܗܘܐ. ܐܝܢܐ ܐܕܝܐ ܟܡܐ ܕܥܒܪ ܠܗ ܒܘܫ ܗܣܢܝ ܘܒܘܫ ܫܦܝܪܬܐ ܗܘܐ ܠܗ. ܐܝܢܐ ܡܢܕܪܫ ܒܛܠܒܚ ܡܢܘܟܘܢ ܐܝܬܠܘܟܘܢ ܬܚܡܢܬܐ ܘܚܝܠܐ ܩܕ ܒܥܝܬܘܢ ܩܕ ܒܘܫ ܫܦܝܪܬܐ ܥܒܕܚ ܠܗ. ܪܒܐ ܒܚܕܘܬܐ ܕܪܢܓ ܠܐ ܝܠܗ ܗܘܝܬܐ، ܟܐ ܡܨܝܬܘܢ ܩܪܝܬܘܢ ܩܐ ܐܘܦܝܣܐ ܕܥܘܡܪܐ ܕܡܪܬܝ ܡܪܝܡ. ܐܝܬܠܢ ܚܬܢ ܢܢܣܝ ܬܡܐ ܝܠܗ، ܚܬܢ ܗܪܝܬ ܘܗܕܐ ܟܘܪܐܦܣܩܘܦܐ، ܪܒܐ ܒܚܕܘܬܐ ܒܫܡܥܝ ܥܠܘܟܘܢ. ܒܕܗܝ ܥܕܢܐ ܒܛܠܒܚ ܡܢ ܟܠܢܬܘܟܘܢ ܫܩܠܝܬܘܢ، ܟܠܢܬܘܟܘܢ ܐܬܝܬܘܢ ܥܡܢ ܘܫܪܟܝܬܘܢ ܓܘ ܕܐܗܐ ܙܘܝܚܐ. ܝܘܡܐ ܝܠܗ ܫܒܬܐ ܘܚܕܒܫܒܐ، 24 ܘ25 ܒܝܪܚܐ ܕܚܙܝܪܢ، June، ܝܥܢܝ ܗܪ ܐܗܐ ܫܒܬܐ ܚܕܒܫܒܐ ܕܒܐܬܝܐ ܝܠܗ. Parking ܦܪܝܬܐ ܐܝܬܢ، ܕܗܘܝ ܠܢ ܘܠܐ parking ܩܬܘܟܘܢ، ܠܐ ܬܚܡܢܝܬܘܢ. ܘܐܝܬܠܢ ܕܘܟܐ ܕܝܬܒܬܐ ܒܣ ܩܐ ܟܠܗ. ܐܝܬܠܢ ܗܝܒܝ ܚܙܚ ܠܘܟܘܢ ܐܗܐ ܫܒܬܐ ܘܚܕܒܫܒܐ. ܐܚܟܝ ܒܥܝܚ ܡܕܟܪܚ ܩܕ ܝܘܡܐ ܕܚܕܒܫܒܐ ܐܚܢܢ ܪܙܐ ܩܕܝܫܐ ܡܐܟ ܗܡܫܐ، ܐܦܢ ܕܐܝܬܠܢ ܙܘܝܚܐ، ܐܝܢܐ ܥܘܡܪܐ ܓܢܗ ܦܬܝܚܐ ܝܠܗ ܘܟܘܪܐܦܣܩܘܦܐ ܩܫܐ ܓܝܘܪܓܝܣ ܘܡܫܡܫܢ̈ܐ ܒܕ ܥܒܕܝ ܠܐܟܐ ܪܙܐ ܩܕܝܫܐ ܣܥܬ 10 ܩܕܡܬܐ، ܡܐܟ ܗܡܫܐ، ܡܐܟ ܟܠ ܚܕܒܫܒܢ̈ܐ. ܒܬܪ ܦܠܛ ܠܢ ܠܐܟܐ ܡܢ ܪܙܐ ܩܕܝܫܐ ܒܬ ܐܙܠܚ ܓܘ ܕܪܬܐ ܕܐܘܢܐ ܕܥܘܡܪܐ ܩܐ ܡܐܟܘܠܝܬ̈ܐ ܘܡܢܝܚܝܬ̈ܐ. ܗܘܝܬܘܢ ܪܒܐ ܒܣܝܡ̈ܐ، ܒܚܙܚ ܠܘܟܘܢ ܫܒܬܐ ܘܚܕܒܫܒܐ، 24 ܘ25 ܒܝܪܚܐ ܕܚܙܝܪܢ، ܣܥܬ 12 ܟܘܬܪܐ. ܦܘܫܘܢ ܒܫܠܡܐ. ܦܘܫܘܢ ܒܫܠܡܐ. ܦܘܫܘܢ ܒܫܠܡܐ. ܐܬܘܪ̈ܝܐ ܡܘܚܒ̈ܐ، ܫܠܡܐ ܠܘܟܘܢ، ܓܝܬܢܐ ܐܢܬ ܒܫܝܢܐ ܐܬܝܬܐ ܚܕܐ ܐܚܪܬܐ. ܡܪܣܝ، ܒܣܝܡܐ. ܐܡܪܚ ܒܫܝܢܐ ܩܡ ܡܝܩܪܐ ܪܡܢ ܬܫ، ܩܕ ܕܪܢܓ ܐܬܝܐ ܝܠܗ، ܝܢ ܐܢܐ ܩܬܘ ܡܪܝܣܐ ܐܗܐ ܣܥܬ. ܠܐ، ܚܕܟܐ ܕܪܢܓ ܐܬܝܐ ܝܢܐ، ܒܣܝܡܐ ܩܕ ܫܬܘܟܘܢ ܡܢܕܪܫ. ܒܫܝܢܐ، ܒܣܝܡܐ ܓܘܪܓ، ܓܝܬܢܐ، always a pleasure. ܒܫܝܢܐ ܐܬܝܬ. ܓܫܩܢ̈ܐ ܗܘܝܬܘܢ ܡܢ ܫܡܐ ܝܠܗ ܪܡܢ ܬܫ، ܬܒܪܢ ܫܘܬܦܘܬ ܐܬܘܪܝܐ. ܝܐ، ܟܡܐ ܓܗ̈ܐ ܐܬܝܢ، ܗܘܝܬܘܢ ܒܣܝܡ̈ܐ ܩܕ ܫܬܘܟܘܢ، ܩܕ ܚܕܟܐ ܒܟܪܝܘܬܐ ܗܡܙܡܚ ܠܢ، ܒܣ ܐܢܐ ܐܗܘܠܬܐ ܩܕ ܗܘܝ ܠܢ ܓܘ ܡܕܝܢܬܐ ܕܕܝܬܪܘܝܬ ܫܒܬܐ ܕܥܒܪ. ܐܝܟܐ ܡܛܝܐ ܝܘܚ؟ ܗܘ ܡܢܕܝ ܩܕ ܐܢܐ ܚܙܝܢܝ ܝܠܗ ܩܕ ܡܢ ܚܕ ܡܢ ܝܗܒܠܬܐ ܫܩܠܬܐ ܐܝܬ ܠܝ ܡܢ DC، ܩܕ ܐܘܐ ܒܘܫ ܙܘܕܐ ܝܗܒܠܬܐ ܫܩܠܬܐ ܐܝܬ ܠܝ ܡܢ ܕܐܢܝ ܩܕ ܗܕܘܪ ܝܢܐ ܡܢܕܝܢ̈ܐ ܓܘ ܡܕܝܢܬܐ ܕܕܝܬܪܘܝܬ. Class action lawsuit file ܥܒܕ ܠܢ ܡܢ ܓܒܐ ܕܟܠܗ ܩܘܕܡܐ. ܐܠܐ ܥܒܝܕܢ، ܐܝܢܐ ܩܘܕܡܐ ܚܕ ܐܢܐ hearing ܐܝܬܢ، hearing ܐܢܐ ܩܪܝܬ ܠܗ ܩܕ ܚܙܝ مثلا، that's the most important thing، ܩܕ ܚܙܝ مثلا ܐܢ ܥܡܝ ܟܡ ܣܝ stop ܥܒܕܝ ܠܗ. ܐܬܘܪ̈ܝܐ ܟܠܕܢܝܐ ܟܢܐ ܓܘ ܕܝܬܪܘܝܬ؟ ܗܐ، ܐܚܪܢܐ ܡܢܕܝ، ܐܝܟ، it's an injunction to preventing a deportation ܩܕ ܐܬܝܢܝ ܠܐܝܬܘܬܐ. ܐܝܢܐ ܐܝܟ ܫܒܬܐ ܕܥܒܪܐ ܩܕ ܚܕܟܐ ܗܘܡܙܡ ܠܢ ܒܣܘ، ممكن ܚܕܟܡܐ ܐܢܫ̈ܐ ܒܚܫܒܐ ܝܢܐ ܩܕ مثلا ܝܢܐ criminals ܗܕܟܐ ܡܢܕܝܢ̈ܐ، which I think is a very unfair thing. ܩܕ ܬܪܝ ܬܠܬܐ ܕܐܢܐ ܡܬܠܝܬ̈ܐ ܒܥܝܢ ܬܢܢ ܩܕ ܐܢܐ ܦܪ̈ܨܘܦܐ. ܐܚܢܢ ܟܠܢ ܓܘ ܓܝܠܘܬܐ، ܥܠܝܡܘܬܐ ܫܘܠܢܐ ܥܒܝܕܚ. ܐܢܫ̈ܐ ܚܝܫܢ̈ܐ convention، ܐܪܚܘܝܬ̈ܐ ܩܡ ܫܘܬܦܘܬܐ ܡܢܕܝܢ̈ܐ ܥܒܝܢܐ، ܙܥܘܪ̈ܐ ܥܒܝܢܐ، ܐܝܡܢ ܓܝܠܚ. Should we really be punished for those things? مثلا 35 ܫܢ̈ܐ ܒܬܪ ܗܕܐ. Let me give you a couple examples. ܚܕ ܝܠܐ ܐܝܡܢ ܝܗܘܐ 20 ܫܢ̈ܐ، ܚܝܫ ܗܘܐ ܚܕ ܒܪ ܡܢ ܚܒܪܬܗ، ܚܕܟܡܐ ܝܠܕ̈ܐ، ܥܡܝ، ܟܠܢ ܚܙܝܚ ܥܡܝ ܚܕ ܡܫܬܘܬܐ ܣܘܪܝܐ ܡܢܕܝ. ܟܡܐ ܝܠܕ̈ܐ ܐܬܝܐ، مثلا ܫܘܪܢ ܗܡܙܘܡܐ ܥܓܘܙ ܗܘܐ ܩܬܗ. ܐܘܐ ܐܚܪܢܐ ܒܢܛܪܐ ܗܘܐ ܩܬܗ، ܐܢܐ ܫܘܪܢ ܦܠܫܐ، ܐܘܐ ܙܐ ܚܕ ܡܘܫܬܐ ܡܚܝ ܠܗ. That was assault. He had a ܡܢܕܝ، 30 ܫܢ̈ܐ، 30 ܫܢ̈ܐ ܩܕܡ ܐܕܝܐ. ܐܕܝܐ he's a father of five. ܚܛܪ ܕܗܘ ܡܢܕܝ ܒܥܝܢ ܫܕܪܝ ܠܗ ܥܝܪܩ، ܚܛܪ ܩܕ ܗܝܟ ܝܢ ܠܐ ܝܠܗ ܚܙܝܐ. Is that fair? ܚܕ setup ܐܝܬ ܠܗ، ܠܐ ܝܠܗ Let me give you a couple other stories ܩܕ ܐܢܫ̈ܐ ܚܙܝ ܩܕ ܡܢܕܝ. ܚܕ ܡܢܝܗܝ ܝܗܘܐ ܚܕ ܐܢܫܐ ܩܕ ܐܝܬ ܗܘܐ ܠܗ ܚܕ ܥܕܢܐ ܬܦܢܫܐ، ܠܐ ܡܚܝܐ ܠܗ، he made a mistake، ܝܗܘܐ ܡܝܙܢ ܒܕܪܝܐ ܗܘܐ ܡܫܝܢ، ܐܬܢܒܝܠ ܥܠ ܚܝܒܢ. ܚܕ ܡܢܕܝ ܗܘܐ ܠܗ، road rage ܗܘܐ ܠܗ، ܚܕ ܡܢܕܝ stupid ܥܒܝܕ ܠܗ ܩܕ ܬܦܢܫܐ ܦܘܠܛܐ ܠܗ، ܠܐ ܩܕ ܡܚܝܐ ܠܗ، ܐܚܟܝ ܡܘܚܙܝܐ ܠܗ. ܐܝ ܚܠܛܐ ܝܠܗ، ܐܝ ܚܠܛܐ ܝܠܗ. ܐܝܢܐ ܐܝ 40 ܫܢ̈ܐ ܡܢ ܩܕܡ ܐܕܝܐ ܝܗܘܐ. Over that، ܐܝܢܐ ܫܘܠ ܡܢܕܝ، he did his time، ܘܡܢܕܝܢ̈ܐ ܩܕ ܥܒܝܕ ܠܗ، ܚܛܪ ܕܗܘ ܡܢܕܝ، ܐܕܝܐ he's a grown man, he's a family، ܗܕܟܐ ܡܢܕܝܢ̈ܐ، ܚܛܪ ܕܗܘ ܡܢܕܝ ܒܢܐ ܦܠܛܝ ܠܗ. ܐܝܢܐ ܐܢܐ ܡܪܗܢܐ، ܐܝܢܐ ܐܬܘܪ̈ܝܐ ܡܘܚܒ̈ܐ، ܚܕ ܬܡܝܢ ܩܬܘܟܘܢ ܬܢܝ ܚܕ ܩܨܬ. ܐܢ ܬܦܢܫܐ ܐܝܬܠܘܟܘܢ، ܒܓܪܫܐ ܝܬܘܢ، ܓܪܓ ܡܚܝܬܘܢ ܠܗ ܚܕ ܓܘ، ܓܘ ܗܘܐ ܡܚܝܡܘܢ ܠܗ. ܩܡܘ؟ ܣܒܒ ܠܐ ܡܚܝܬ ܠܗ attempt murder، ܝܥܢܝ ܚܕ ܐܢܫܐ ܩܛܠܬ، ܐܢ ܡܚܝܐ ܝܘܬ، ܡܢ ܡܚܝ ܠܗ ܒܓܘܕܐ. ܬܦܘܬ ܪܒܐ ܝܠܗ، ܗܐ، ܒܚܫܒܢ ܐܢܐ ܕܝ ܩܨܬ ܝܠܗ. ܦܪܬ ܚܕ ܥܕܢܐ ܕܒܘܫ ܥܓܙܢܬܐ ܝܠܗ، ܝܠܗ ܩܕ ܚܕ ܢܩܒܐ ܐܝܬܢ ܩܕ ܐܝܬ ܠܗ ܣܢܝܩܘܬܐ ܕ bone marrow transplant. ܗܘ ܐܢܫܐ ܩܕ ܟܐ ܡܨܐ ܥܒܕ ܐܢܕܝ، match ܫܩܠ transplant، ܝܠܗ مثلا ܚܕ ܚܙܡܐ، ܐܘܐ ܝܠܗ ܚܕ ܡܢ ܦܪ̈ܨܘܦܐ ܩܕ ܒܥܝܢܐ ܫܕܪܝ ܥܝܪܩ. ܝܥܢܝ ܐܢ ܫܕܪܝ ܠܗ ܥܝܪܩ ܐܗܐ ܒܟܬܐ ممكن ܡܝܬܐ، ܣܒܒ ܠܝܬܢ ܚܕ ܐܢܫܐ ܐܚܪܢܐ ܩܕ ܟܐ ܡܨܝ bone marrow transplant ܥܒܕܝ ܩܬܗ. Is that American? Is that what, does that mean? ܐܝܬܢ ܐܢܐ ܡܢܕܝܢ̈ܐ ܠܐ ܓܪܓ ܚܫܒܚ ܩܕ ܐܚܟܝ ܒܐܬܝܐ ܓܘ ܚܕ ܐܬܪܐ ܡܫܝܚܝܬܐ، ܩܕ ܐܢܐ ܡܢܕܝܢ̈ܐ ܠܐ ܡܨܝ ܐܬܝ ܥܠ ܕܝܢ، ܩܕ ܕܝܢ ܠܐ ܫܕܪܝ ܥܠ ܥܝܪܩ، ܐܝܪܢ. ܐܢܐ ܡܢܕܝܢ̈ܐ ܓܘ ܟܠ ܡܕܝܢܬܐ ܓܢܢ ܗܕܘܪܘܟ، ܓܘ ܫܝܟܓܘ، ܐܬܘܪ̈ܝܐ ܬܡܐ ܐܚܪܢܐ ܦܠܚܢܐ ܡܢ ACLU ܫܘܬܐܣ̈ܐ ܐܚܪ̈ܢܐ ܩܕ ܒܥܝܢܐ ܚܕܟܡܐ ܡܕܥܝ ܩܕ ܐܢܫ̈ܐ ܕܓܢܢ ܩܕ ܐܠܐ ܕܠܐ ܗܘܐ ܐܡܢܝ ܩܘܡ، ܐܢܝ ܕܩܕ ܐܝܬ ܠܗܘܢ status immigration ܩܕ ܠܐ ܝܢܐ مثلا ܐܝ ܟܬܘ ܫܘܪܝ ܓܪܓ ܐܙܠܝ ܥܡܠܝ ܫܪܝ ܠܗ، finalize ܥܒܕܝ ܠܗ، ܩܕ ܡܢܕܝ ܩܕ ܚܩܘܝܬ̈ܐ ܙܕܩ̈ܐ ܝܕܥܝ ܠܗ، ܐܠܐ ܕܠܐ ܗܘܐ ܐܡܢܝ ܩܘܡ ܬܡܐ. ܠܐ ܐܢܐ ܬܡܐ ܒܚܙܝܐ ܗܣܢ، ܐܢܐ ܬܡܐ ܒܚܙܝܐ ܚܕ ܡܢܕܝ ܓܪܓ ܩܨܬ ܗܘܝܐ، ܣܒܒ ܐܢܐ ܠܐܟܐ ܕܝܢܐ ܓܡܘܥܐ ܡܓܕܟܝ̈ܐ ܕܘܟܢ̈ܐ ܐܚܪ̈ܢܐ، ܐܢܐ ܟܠ ܩܛܘܠܐ ܒܝܢܐ، ܓܢܝܬܐ ܒܝܢܐ، ܫܘܠܢ ܚܠܛܐ ܒܝܢܐ. ܗܕܟܐ ܐܢܫ̈ܐ ܒܥܝ ܦܠܛܝ ܫܕܪܝ ܠܗܘܢ ܓܘ ܚܕ ܐܬܪܐ ܩܕ ܐܙܠܝ ܬܡܐ ܒܬ ܦܝܫܝ ܩܛܝܠܐ. ܗܐ. مخصوصاً ܗܕܟܐ ܒܥܕܢܐ. ܐܢܝ ܝܢܐ ܦܪ̈ܨܘܦܐ ܩܕ ܐܝܡܢ ܬܪܝ ܫܢ̈ܐ، ܚܕ ܣܗܡܐ مثلا ܬܪܝ ܫܢ̈ܐ ܒܬ ܝܬܒܐ ܐܡܪܝܟܐ. ܐܢ ܠܐ ܝܗܘܐ ܩܕ ܒ illegally ܝܬܝܒܐ ܠܐܟܐ. ܐܢܫ̈ܐ ܠܐ ܡܨܝ illegal ܐܬܝ ܡܢ ܐܬܪ̈ܘܬܐ ܐܚܪ̈ܢܐ، ܠܐ ܡܨܝ. ܐܢܐ ܒܐܘܪܚܐ ܕ green card ܐܬܝܐ ܝܢܐ. ܐܝܢܐ ܚܛܪ ܩܕ ܐܢ ܡܢܕܝܢ̈ܐ ܙܥܘܪ̈ܐ ܩܕ ܩܘܡܐ ܝܢܐ، ܩܐ مثلا ܓܘ ܓܠܝܘܬܐ، green card ܡܓܒܘܪ ܝܗܘܐ ܩܕ ܝܗܒܝ ܡܢܕܝ، ܩܐ ܚܕ ܣܗܡܐ ܩܕ ܡܓܒܘܪ ܝܗܘܐ ܩܕ green card ܝܗܒܝ ܠܗ ܩܐ ܡܢܕܝ، ܡܕܥܪܝ ܗܘܐ ܠܗ. It's unfortunate. ܐܠܐ ܐܢܝ ܝܠ̈ܐ، ܐܢܝ ܦܪ̈ܨܘܦܐ ܠܐ ܝܢܐ ܝܠ̈ܐ، ܚܕ ܣܗܡܐ ܝܢܐ 50 ܫܢ̈ܐ، 55 ܫܢ̈ܐ، ܐܢܝ ܫܘܠܢ̈ܐ ܝܗܘܐ مثلا 30 ܫܢ̈ܐ، 35 ܫܢ̈ܐ ܡܢ ܩܕܡ ܐܕܝܐ. جريمة ܝܗܘܐ، ܚܕ ܡܢܕܝ مثلا ܐܢ ܕܡܟ ܠܗܘܢ ܓܘ ܕܘܣܐ ܓܘ ܬܓܡܐ ܚܕ ܬܪܝ ܝܪ̈ܚܐ، ܬܠܬܐ ܝܪ̈ܚܐ، ܠܐ ܝܗܘܐ ܚܕ ܡܢܕܝ ܓܘܪܐ، ܓܘܪܐ ܡܢܕܝܢ̈ܐ، ܠܐ ܝܗܘܐ مثلا ܩܛܘܠ، ܡܢܕܝܢ̈ܐ ܒܘܫ ܥܓܙܢ̈ܐ ܠܐ ܝܗܘܐ ܥܒܝܕܐ. ܐܝܬ ܠܝ ܗܝܒܝ ܩܕ ܐܗܐ ܡܢܕܝ ܪܒܐ ܦܪ̈ܨܘܦܐ ܦܘܠܝܛܝܩܝ̈ܐ ܕܐܡܪܝܟܐ، senator، congressman، ܚܕܟܡܐ ܐܝܕܐ، ܐܗܐ ܪܒܐ ܓܘܪܬܐ story ܥܒܝܕ ܠܗ، ܗܘܝܐ ܝܠܗ، مثلا ܟܠܗ ܐܬܪܐ ܒܣ ܒܝܕܥܝܐ ܝܢܐ، ܘit's been covered on national media. ܐܝܬܢ ܦܪ̈ܨܘܦܐ ܦܘܠܝܛܝܩܝ̈ܐ ܓܘ Detroit، ܓܘ Michigan، ܩܕ ܥܒܝܪܐ ܝܢܐ ܓܘ ܕܐܗܐ ܡܣܠܐ ܘܦܘܪܦܠܐ ܝܢܐ ܡܢ ܡܕܒܪܢܐ ܕܐܗܐ ܐܬܪܐ Donald Trump ܘܦܪ̈ܨܘܦܐ، senator، ܩܝܘܡ̈ܐ ܦܪ̈ܝܫܐ ܦܪ̈ܝܫܐ ܩܕ ܐܗܐ ܡܢܕܝ ܡܟܠܝ ܠܗ. ܚܙܚ ܠܐܝܟܐ ܡܛܚ، ܐܝܟܐ ܒܬ ܡܛܝ ܐܢܐ ܡܢܕܝܢ̈ܐ. ܐܢܐ ܝܠ̈ܐ ܩܕ ܓܘ Detroit ܝܢܐ ܪܒܐ ܩܫܝܐ ܦܘܠܚܢܐ ܡܢܕܝ، ܐܗܐ ܡܢܕܝ مثلا ܒܚܙܝܐ ܠܗ، ܡܒܝܘܢܐ ܝܠܗ ܩܕ ܓܘܡܥܝܬ ܠܗ ܟܠܗ ܐܢܐ Chaldean community، ܟܠܕܝ̈ܐ ܐܬܘܪ̈ܝܐ ܡܘܝܕܐ ܠܗ ܓܘ Detroit. ܐܝܬ ܠܝ ܗܝܒܝ ܩܕ ܐܗܐ ܡܢܕܝ ܠܐ ܝܥܢܝ، ܘܐܝܬ ܠܝ ܗܝܒܝ ܩܕ مثلا ܐܢ ܐܗܐ ܡܢܕܝ ܠܐ ܝܥܢܝ مثلا ܓܘ Chicago، Los Angeles، Arizona، ܓܘ ܐܢ ܡܕܝܢܬ̈ܐ ܐܚܪ̈ܢܐ ܐܝܬܢ، ܡܕܝܢܬ̈ܐ ܐܚܪ̈ܢܐ ܓܘ ܕܐܗܐ ܐܬܪܐ ܩܕ ܡܢܝܢܐ ܕܐܬܘܪ̈ܝܐ ܐܝܬܠܢ. So ܐܕܝܐ ܐܚܢܢ ܣܢܝܩܘܬܐ ܐܝܬܠܢ ܩܕ ܛܠܒܚ ܡܢ ܡܕܒܪܢܐ ܕܐܗܐ ܐܬܪܐ ܩܐ ܕܝܢ. ܒܚܫܒܢ ܩܕ مثلا ܒܐܘܪܚܐ ܕ lawsuits، ܒܐܘܪܚܐ ܕ مثلا ܩܢܘܢܝܐ، ܡܢܕܝܢ̈ܐ ܟܘܪܬܐ ܩܢܘܢܝܐ، ܐܗܐ ܡܢܕܝ ܒܥܝܢܐ ܡܟܠܝ ܠܗ، ܚܙܚ ܐܢ ܐܗܐ ܡܢܕܝ ܩܘܡ ܝܢ ܠܐ. ܐܢܐ ܫܘܬܐܣ̈ܐ ܕܝܢ ܡܐܟ ܕܝܘܟܘܢ club ܦܪܝܫܐ، ܝܥܢܝ ܟܡ federation، ܐܝܢ ܓܪܓ ܕܐܢܝ ܡܘܝܕܐ ܠܗ lawsuit. ܗܐ، ܐܚܪܢܐ، ܛܠܒܝ ܫܕܪܝ email. ܗܐ، ܫܘܬܐܣ̈ܐ ܟܠܕܝ̈ܐ ܓܘ Detroit ܐܗܐ ܡܢܕܝ ܥܒܝܕܐ ܝܢܐ ܒܣ ܗܡ ܒܪܝܘܬܐ، ܐܬܘܪܝܬܐ ܐܘܡܬܢܝܬܐ ܕܐܡܪܝܟܐ، Assyrian American National Federation، ܐܗܐ ܡܢܕܝ ܥܒܝܪܐ ܝܢܐ ܓܘ ܕܐܗܐ ܡܣܠܐ. ܐܚܢܢ ܡܢ ܓܒܐ ܕܫܘܬܦ̈ܐ ܕܓܘ Los Angeles، مثلا، ܗܘܡܙܡܚ ܡܢ ܥܠܢ̈ܐ ܡܢ ܥܘܡܪ̈ܢܐ ܦܪ̈ܝܫܐ ܦܪ̈ܝܫܐ ܠܐܟܐ ܘܡܢ ܫܘܬܐܣ̈ܐ ܐܚܪ̈ܢܐ، ܩܕ ܐܢ ܚܙܐ ܠܗܘܢ ܚܕ ܡܢܕܝ، ܣܒܒ ܚܕ ܣܗܡܐ ܡܢ ܕܐܢܝ ܦܪ̈ܨܘܦܐ، ܒܫܢܐ ܥܡ ܐܡܝܪܐ ܠܝ ܫܒܬܐ ܕܥܒܪ، ܚܕ ܣܗܡܐ ܡܢ ܕܐܢܝ ܦܪ̈ܨܘܦܐ ܫܩܝܠܐ ܠܗܘܢ ܩܡ ܬܪܥܐ ܕܥܘܡܪ̈ܢܐ، because they knew they were going to church, ܐܢܝ agents، ܐܢܝ federal agents، ܫܡܥ ܠܗܘܢ ܩܐ ܬܡܐ. So ܐܡܝܪܐ ܚܕ ܡܢܕܝ، ܐܢܝ ܦܪ̈ܨܘܦܐ ܠܐܟܐ، مثلا، ܡܢ ܟܡܐ ܩܫ̈ܐ ܘܗܕܐ ܡܢܕܝ، ܕܒܪܢܐ ܫܘܬܐܣ̈ܐ ܐܚܪ̈ܢܐ ܩܕ ܐܢ ܚܙܐ ܠܗܘܢ ܐܗܐ ܡܢܕܝ، ܠܐ ܒܚܫܒܐ ܐܗܐ ܡܢܕܝ ܩܒܠ ܠܐܟܐ، but if it happens, just be alert about it. ܐܢ ܒܝܕܥܝܐ ܝܬܘܢ ܐܢܫ̈ܐ ܩܕ ܐܝܬ ܠܗܘܢ ܗܘ ܟܬܐ ܕimmigration، ܓܪܓ ܐܚܢܢ ܟܐ ܡܨܚ ܡܚܫܚܚ ܦܪ̈ܨܘܦܐ ܝܢ ܫܘܬܐܣ̈ܐ ܩܕ ܢܣܝܐ ܩܢܘܢܝܐ ܚܘܪܝ ܟܐ ܡܨܝ ܝܗܒܝ، ܩܕ ܐܗܐ ܟܬܐ ܕimmigration ܫܪܝ ܠܗ. It's a very serious situation. ܓܪܓ ܐܢܫ̈ܐ، ܐܝܬܢ ܪܒܐ ܐܢܫ̈ܐ ܩܕ ممكن ܒܢܚܦܐ ܝܢܐ ܘܠܐ ܝܢܐ ܒܡܨܝܐ ܐܗܐ ܟܬܐ ܕimmigration ܡܕܥܝ ܠܗ. ܐܚܢܢ ܡܢ ܓܒܐ ܕܫܘܬܦܘܬܐ، we can promise you ܗܝܟ، it's confidentiality. ܠܐ ܐܚܟܝ ܓܢܝ ܚܕ ܕܒܪܢܐ ܘܐܚ ܚܕ ܐܢܐ وكيل، ܣܒܒ ܚܕ ܣܢܝܩܐ ܟܐ ܡܨܢ ܬܢܢ ܠܘܟܘܢ ܩܕ it's confidential، ܡܕܥܚ ܠܘܟܘܢ ܐܢ ܐܝܬܢ ܕܘܟܢ̈ܐ ܒܝܕܥܝܐ ܝܘܢ ܩܕ ܐܢܝ ܡܢܕܝܢ̈ܐ ܪܒܐ ܛܝܡܐ ܟܐ ܗܘܝ. Lawyers are very expensive. I know, I'm sorry. ܐܝܢܐ ܟܐ ܡܨܚ مثلا ܐܢܝ، ܟܐ ܡܨܚ ܡܚܫܚܚ ܪܒܐ services ܚܘܪܝ ܐܝܬܢ، ܩܕ ܟܐ ܡܨܝ ܗܝܪܝ ܘܐܗܐ ܟܬܐ ܫܪܝ. ܚܕ ܫܒܬܐ ܒܐܬܝܐ ܝܠܗ ܓܘ ܚܘܪܙܐ ܒܬ ܬܢܚ ܩܕ ܡܢܕܝܢ̈ܐ ܫܘܬܐܣ̈ܐ ܡܕܥܚ ܠܗܘܢ ܩܐ ܐܢܫ̈ܐ ܩܕ ܐܝܟܐ ܟܐ ܡܨܝ ܗܘܝ. Sure. ܒܣܝܡܐ ܪܒܐ ܩܕ ܥܕܢܘܟ ܡܘܬܒ ܠܘܟ ܐܬܐ ܠܘܟ ܡܛܐ ܠܘܟ، ܒܣܝܡܐ، ܒܣܝܡܐ. ܪܒܐ ܐܢܢܩܝܬܐ ܝܗܘܐ. ܚܬܡܬܐ ܩܬܝ ܕܝܢ ܐܢܬ. ܚܪܡܫܐ ܡܘܕܝ؟ ܠܐ، ܚܬܡܬܐ ܒܘܫ ܨܦܝܝ ܝܠܗ. ܒܘܫ ܩܠܘܠ. ܒܘܫ ܩܠܘܠ. ܐܢܐ ܣܘܫܝ ܚܘܫܝ ܟܬܝ. ܬܐ ܚܝܡܐ ܣܘܫܝ. ܐܬܘܪ̈ܝܐ ܡܘܚܒ̈ܐ، ܚܘܪܙܢ ܒܐܬܝܐ ܝܠܗ ܠܚܘܬܡܐ. ܐܝܢܐ ܒܥܝܢ ܚܕ ܢܘܗܪܐ ܝܗܒܢ ܩܐ ܒܘܬ ܡܝܩܪܐ ܣܢܓܪܝ، ܩܕ ܠܐ ܡܨܝ ܠܗ ܬܠܝܦܘܢ ܠܐ ܚܙܝ، computer ܚܪܒܬܐ ܝܗܘܐ، ܠܐ ܝܘܚ ܒܚܙܝܐ ܩܠܐ ܕܬܠܝܦܘܢ ܩܐ ܒܘܬ ܗܕܟ، ܗܘ ܫܘܪܫ ܩܕ ܝܢ ܬܠܝܦܘܢ ܗܘܐ ܩܕ ܗܘ ܡܙܓܐ ܚܘܪܙܐ ܫܪܟܢܝ، ܗܓܬ ܦܫܡܬܐ ܓܘ ܕܝܬ ܩܕ ܐܢܐ ܡܢ ܢܘܪܝ ܟܐ ܡܙܓܚ ܡܘܕܠܐ، ܚܘܪܙܐ ܠܐ ܝܗܘܐ ܒܐܬܝܐ ܩܡܝ، computer ܟܠܝܬܐ ܝܗܘܐ. ܐܝܢܐ ܒܚܠܛܐ ܒܛܠܒܐ ܡܝܩܪܐ ܣܢܓܪܝ ܩܕ ܩܬܢ ܓܘܪܒ ܠܗ ܩܠܐ ܡܡܛܝ ܠܗ، ܐܝܢܐ ܠܐ ܗܘܐ ܠܗ. ܗܪ ܫܒܬܐ ܒܐܬܝܐ ܝܠܗ ܐܝܟܐ ܕܒܚܝܐ ܝܬܘܢ، ܗܘܝܬܘܢ ܨܦܝܝ ܥܕܢܐ، ܐܢ ܓܘ Los Angeles ܒܚܝܐ ܝܬܘܢ، ܐܬܝܬܘܢ ܥܘܡܪܐ ܕܡܕܢܚܐ، ܝܠܗ food festival. ܝܘܡܐ ܕܫܒܬܐ ܚܕܒܫܒܐ، ܡܝܩܪܬܐ ܢܢܣܝ ܡܚܒܪܐ ܠܗ، ܒܚܙܢ ܠܘܟܘܢ ܫܒܬܐ ܒܐܬܝܐ ܝܠܗ، ܐܝܟܐ ܕܘܢܝܐ ܒܚܝܐ ܝܬܘܢ، ܐܠܗܐ ܕܐܫܘܪ ܗܘܐ ܥܡܘܟܘܢ، ܝܘܡܢ̈ܐ ܨܦܝܝ ܙܒܢ ܠܘܟܘܢ. ܦܘܫܘܢ ܒܫܝܢܐ. ܗܘܝܬܘܢ ܒܣܝܡ̈ܐ ܐܚܬܘܟܘܢ. ܒܣܝܡܐ ܪܒܐ، ܦܘܫܘܢ ܒܫܝܢܐ. ܦܘܫܘܢ ܒܫܝܢܐ.